ܒܫܡܐ ܕܐܝ ܫܘܬܦܘܬܐ، ܘܒܫܡܐ ܕܐܘ ܚܘܕܪܐ، ܚܘܕܪܐ ܕܒܪ ܫܡ، ܟܡܝܢܟܘ ܒܫܝܢܐ ܘܒܫܠܡܬܘܟܘ. ܓܠܒܐ ܢܘܫ̈ܐ ܩܕܪ ܕܐܬܝ ܠܪܟܝ ܠܬܘܪܓܡܢܐ. ܝܐ ܟܘ ܒܥܢܐ ܕܡܢܐ ܒܣ ܟܡܐ ܚܒܪ̈ܐ ܥܠ ܐܝ ܫܘܬܦܘܬܐ ܕܪܝ. ܟܐܩܢܐ ܓܠܒܐ ܡܢܟܘ ܫܡܥܝ. ܫܘܬܦܘܬܐ ܣܠܣܟܘܦ ܕܡܫܬܣܐ ܡܥܠܝܡ̈ܐ ܥܠܝܡ̈ܬܐ ܒܝܬܐ ܒܪܝ ܟܘܠܐ ܕܪܝ. ܘܗܢܐ ܠܐ ܟܘ ܢܝܫܐ ܕܙܢܐ ܕܦܬܚܝܢܐ ܚܘܕܪ̈ܐ ܚܕܬ̈ܐ ܝܐ ܦܬܚܝܢܐ ܠܘܟܠ̈ܐ ܚܕܬ̈ܐ. ܐܝ ܫܘܬܦܘܬܬܐ ܟܘ ܦܠܚܐ، ܟܬܝܡܐ ܦܠܚܐ ܢܕܐ ܒܐ ܚܘܕܪ̈ܐ ܕܝܬܐ ܒܪܝ. ܘܟܒܥܘܙܝ ܕܡܠܬܡܐ ܐܝܐ ܐܠܘܦܐ ܕܟܬܢܐ ܡܗܘܟܣܬܕܝܬ ܘܠܠܥܠ، ܕܡܠܬܡܠܗ، ܕܡܚܠܩ ܐܣܘܪ̈ܐ ܒܢ ܕܐܝܐ ܐܠܘܦܐ. ܘܐܘ ܢܝܫܐ ܕܬܪܝܣܝ ܕܩܘܕܪܝܢܐ ܕܡܥܕܪܝܢܐ ܐܚ ܚܘܪܢܝܕܢ ܕܟܘܙܢܐ ܒܗܘܟܣܬܕܝܬ ܘܒܝܒܢܣܝܬ ܕܒܝܢܢܐ ܠܘܒܒܐ، ܕܣܝܡܝܢܢܐ ܐܘܦ ܡܢ ܬܪܐ ܕܩܪܢ ܒܐ ܡܕܪܫܘܬܐ ܕܪܝ. ܦܐ ܚܕ ܡܦܠܚܘܢܝܕܢ ܗܝܐ ܬܘܪܓܡܐ ܢܐ، ܘܐܕܝܘܡ ܐܣܬܝ ܩܕܪܝܢܐ ܕܩܘܪܝܢܐ ܠܚܒܪܐ ܠܡܠܦܢܐ ܓܒܪܝܐܝܠ ܐܦܪܝܡ، ܕܐܬܐ ܐܕܝܘܡ ܠܪܟܝ، ܘܗܝܐ ܟܝܬܐ ܐܕܝܘܡ ܫܘܠܐ، ܝܐ ܟܬܠܢ ܐܕܝܘܡ ܡܕܐ ܕܟܬܝܐ ܐܘܠܨܝܐ ܗܝܐ ܐܘ ܠܫܢܐ. ܘܝܐ ܐܗܡܝܬܐ ܕܐܝ ܐܘܠܨܝܘܬܐ ܚܘܕ ܥܡܐ ܕܪܝ. ܘܐܕܝܘܡ ܕܟܬܝܐ ܝܕܝܥܘܣܝ ܡܢ ܐܝ ܟܢܝܘܬܐ. ܦܐ ܐܒܥܝܢܐ ܕܐܕܝܘܡ ܕܐܬܐ ܚܒܪܐ، ܕܐܬܐ ܕܡܫܡܥܠܢ ܗܝܐ ܡܪܢ ܝܐ ܟܬܠܗ. ܗܠ ܟܬܠܗ ܐܘ ܠܫܢܢܐ ܟܬܠܗ ܦܪܩܢܐ، ܟܬܠܗ خلاص، ܠܬܠܗ خلاص. ܘܐܢ ܟܢ ܬܘܝܠܗ ܦܪܩܢܐ ܣܝ ܡܢ ܕܪܒܢܐ ܟܝܬܐ. ܘܒܬܪ ܡܝ ܡܠܬܐ ܣܝ، ܦܐ ܡܝܬܚ ܕܪܒܐ ܠܫܘܠܐ ܘܕܡܢܩܫܝܢܐ ܐܘ ܫܘܠܢܐ ܕܪܝ. ܦܩܘܕܢܐ. بالنسبة ܠܐܘ ܬܘܪܓܡܐ ܕܐܕܝܘܡ، ܕܟܒܥܢܐ ܕܡܫܓܠܢܐ ܐܥܠܗ ܗܘܐ ܥܠ ܐܘ ܠܫܢܐ ܟܕ ܡܪܠܗ ܐܚܘܢܐ ܨܒܪܝ. ܐܘ ܠܫܢܐ ܣܘܪܝܝܐ ܟܬܠܗ ܕܘܟܬܐ ܪܒܬܐ ܘܓܠܙܡ ܕܗܘܐ ܠܗ ܕܘܟܬܐ ܪܒܬܐ. ܣܝ ܟܘܠܝܢܐ ܒܩܢܥܝܕܝ ܟܬܝܐ ܐܘ ܢܝܫܐ ܕܐܘ ܬܘܪܓܡܐ ܕܟܕ ܡܫܓܠܢܐ ܐܥܠܗ. ܐܘ ܠܫܢܐ ܒܩܢܥܝܕܝ ܐܕܝܘܡ ܡܕܐ مؤسف ܝܐ ܕܚܕ ܐܡܪ، ܒܣ ܠܐ ܟܘ ܚܙܝܢܐ ܕܟܬܠܢ ܡܕܐ ܚܪܢܐ ܕܟܬܝܐ ܡܬܡܝܫܢܐ concrete ܒܝܕܝܢܐ ܕܡܬܒܬ ܐܝ ܫܟܝܚܘܬܝܕܢ، ܐܝ ܐܝܬܘܬܝܕܢ ܕܟܬܢܐ ܥܝܫܐ غير ܡܘ ܠܫܢܐ. ܦܐ ܡܘ ܣܒܒ ܐܢܐ ܟܘ ܚܙܝܢܐ ܓܠܒܐ ܐܝ ܨܝܦܘܬܐ ܪܒܬܐ إنه ܕܗܘܝܢܐ ܕܘܟܬܐ ܠܐܘ ܠܫܢܢܐ ܘܕܗܘܝܢܐ ܠܗ ܡܪܐ. ܦܐ ܒܐܘ ܬܘܪܓܡܐ ܕܐܕܝܘܡ ܟܒܥܢܐ ܐܘ ܟܕ ܡܢܣܝܢܐ، ܟܕ ܡܓܪܒܢܐ إنه ܕܡܦܢܝܢܐ ܥܠ ܬܠܬܐ ܫܘܘܠ̈ܐ، ܕܡܓܘܒܝܢܐ ܥܠ ܬܠܬܐ ܫܘܘܠ̈ܐ. ܐܘ ܫܘܘܠܐ ܩܡܝܐ، ܡܢ ܕܘܪܐ ܟܡܫܬܥܐ ܐܘ ܠܫܢܐ ܒܗܝܘܬܝܕܢ، ܒܐܘ identité ܕܝܕܢ ܐܕܝܘܡ، ܒܬܘܬܒܘܬܐ ܐܘ ܒܝܚܣܢܝܘܬܐ. ܐܘ ܫܘܘܠܐ ܕܬܪܝ، ܚܕܪ ܐܝܢܐ ܠܥܙܐ ܡܢ ܠܥܙܝܕܢ ܓܠܙܡ ܕܡܬܟܢܫܝܢܐ ܘܕܠܬܡܝܢܐ. ܠܐܢ ܟܕ ܟܕܥܝܬܘ ܓܠܒܐ ܢܩܘܬܐ ܟܡܫܓܘܠܝܢܐ إنه ܡܕܝܢܐ ܐܘ ܠܥܙܐ ܛܘܪܝܐ ܐܘ ܕܗܘܐ ܐܘ ܠܥܙܐ ܣܘܕܝܐ، ܟܕ ܐܘ ܡܕܐ ܕܟܝܬܐ ܒܘ ܓܒܐ ܡܕܢܚܝܐ، ܐܘ ܕܗܘܐ ܐܘ ܠܫܢܐ ܟܬܒܢܝܐ ܕܐܢܐ ܟܒܥܢܐ ܕܩܘܪܝܢܐ ܠܗ ܡܬܢܝܐ، ܡܐ ܒܕܠ ܕܘ ܟܬܒܢܝܐ. ܐܘ ܣܒܒ ܕܟܒܥܢܐ ܕܡܝܢܐ ܠܗ ܠܫܢܐ ܡܬܢܝܐ ܗܝܐ ܗܘܟܐ ܝܐ. على أساس ܐܝܢܐ ܩܕ ܐܡܝܢܐ ܠܫܢܐ ܟܬܒܢܝܐ ܟܡܨܪܝܢܐ ܐܘ ܠܫܢܢܐ ܒܣ ܒܘ ܟܬܒܐ، كأنه ܡܝܬܐ ܝܐ ܠܫܢܐ ܕܟܬܒܐ ܝܥܢܝ، ܘܠܐ ܟܡܝܬܣܬܥܡܠ ܒغير ܡܕܐ ܚܪܢܐ. ܒܣ ܐܝܢܐ ܩܕ ܐܡܝܢܐ ܠܗ ܠܫܢܐ ܡܬܢܝܐ، ܟܚܫܒܝܢܐ ܠܗ ܟܕ riksspråk، ܕܟܡܨܪ ܐܟ ܓܒܐ ܬܘܕܝܬܢܝܐ ܕܘ ܥܡܝܕܢ. ܟܗܘܐ ܠܗ ܐܫܡܐ ܚܝܐ ܙܬܪ ܝܥܢܝ. ܐܘ ܡܕܐ ܕܡܚܝܕ ܐܟ ܓܒܐ ܡܫܚܠܦܐ ܕܘ ܥܡܝܕܢ ܟܘܠܝܐ ܚܕܪܐ. ܦܐ ܡܘ ܣܒܒ ܐܢܐ ܟܒܥܢܐ ܕܐܡܝܢܐ ܠܗ ܠܫܢܐ ܡܬܢܝܐ. ܐܘ ܫܘܘܠܐ ܕܬܠܬܐ، ܐܪܐ ܐܘ ܠܫܢܐ ܡܬܢܝܐ، ܝܥܢܝ ܐܘ ܟܬܒܢܝܐ، ܗܠ ܟܝ ܒܕ ܗܘܐ ܠܫܢܐ ܠܐ ܐܘܪܓܢܐ ܕܦܪܣ ܩܠܐ، ܐܘ ܟܕ ܟܐܡܝܢܐ ܐܝܬܪ، ميديا، راديو، تلفزيون ܘغير ܡܕܢ̈ܐ. ܘܠܐ ܟܕ ܗܢ ܟܡܝ إنه ܦܐܬ ܐܘ ܙܒܢܐ ܐܥܠܗ ܘܓܠܙܡ ܕܐܡܝܢܐ ܐܠܗܐ ܡܚܣܐ ܠܗ. ܦܐ ܗܢܝ ܫܘܘܠ̈ܐ ܢܐ ܟܒܥܢܐ ܐܫܡܐ ܕܡܦܢܝܢܐ ܐܥܠܝܗ ܒܐܫܬܓܠܝܕܝ ܕܐܕܝܘܡ. ܡܐ ܩܡ ܟܠ ܡܕܐ، ܟܘܒܥܢܐ ܕܡܥܠܢܐ ܐܝ ܨܝܦܘܬܐ، ܐܝ أهمية ܕܘ ܠܫܢܐ. ܣܘ ܥܡܝܕܢ ܘܣܝ ܥܠܝܡܘܬܐ، ܣܝ ܫܪܒܬܐ ܚܕܬܐ ܘܡܕܐ ܡܦܨܚܢܐ ܝܘ ܕܟܚܙܢܐ ܐܝ ܣܓܝܘܬܐ ܕܡܛܝܒܐ ܕܚܕܝܪ̈ܐ ܗܪ ܟܐܢܐ ܡܝ ܫܪܒܬܐ ܚܕܬܐ، ܥܠܝܡܘܬܐ ܕܟܫܡܥܝ، ܘܗܢܐ ܡܕܐ ܡܦܨܚܢܐ ܝܘ ܓܠܒܐ. طبعا ܟܬܠܝ ܣܒܪܐ ܒܪ ܪܒܐ، ܣܝ ܠܐ ܩܨܕܢܐ إنه ܗܪ ܪܒܐ ܠܬܐ ܕܘܪܐ ܒܘ ܡܕܢܐ، ܒܣ ܐܢ ܢܥܝܡ̈ܐ ܝܢܐ ܕܓܕ ܡܝܕܝ ܐܘ ܛܥܢܐ ܥܠ ܟܬܦܘܬܝܗܝ، ܡܘ ܣܒܒܢܐ ܝܢܐ ܩܐ ܕܗܢܐ ܕܫܡܥܝ ܘܕܡܦܬܚܪܝ، ܕܡܫܬܒܗܪܝ ܒܘ ܠܫܢܬܗ، ܓܠܒܐ معقول ܕܗܘܐ ܕܪܒܐ ܕܫܘܙܘܒܐ ܘܕܦܪܩܢܐ، ܟܕ ܐܘ ܡܕܐ ܕܡܪܠܗ ܠܘܚܡܢܐ ܨܒܪܝ. ܦܡܘܚܐ ܟܘܒܥܢܐ ܓܕ ܡܓܪܒܢܐ إنه إذا ܟܝܬܘ ܕܗܘܐ ܐܥܡܝ مكنة ܡܬܝ ܕܟܡܕܥܪܐ ܠܘ ܙܒܢܐ ܕܥܒܪ، ܓܕ ܗܘܐ ܓܠܒܐ ܛܒܐ. ܒܣ ܓܕ ܡܓܪܒܝܢܐ ܕܣܝܡܝܢܐ ܢܣܝܢܐ ܒܘ ܫܟܠܢܐ. ܟܘܒܥܢܐ إنه ܕܡܥܡܨܝܬܘ ܥܝܢܘܬܝܟܘ ܟܡܐ ܪܦܦܐ ܒܫܬܩܐ ܓܡܝܪܐ، ܘܡܬܚܝܠܝܬܘ، ܡܬܗܓܓܝܬܘ ܒܘ ܙܒܢܐ ܕܗܫ ܐܘ ܒܪܢܫܐ ܩܡܝܐ ܐܘ ܕܡܩܡ، ܠܐ ܡܦܩ ܗܘܐ ܠܗ ܐܘ ܠܐ ܡܒܥ ܗܘܐ ܠܗ ܐܢ ܢܬܘܬܐ ܕܝܗ ܠܐܬ ܒܝܬ. ܘܬܪܝܘ ܥܝܢܘܬܝܟܘ ܣܟܝܪ̈ܐ، إنه ܐܪܢܝܐ ܘܡܐ ܚܫܒܘܬܐ ܕܓܝܚܝ ܘܕܩܘܠܥܝ ܒܘ ܕܡܝܐ ܕܡܝܐ ܚܕܪ ܕܘ ܫܘܠܢܐ. إنه عجب ܒܪܝܬܐ ܡܩܡ ܕܢܦܩܐ ܐܝܗ ܠܐܬ ܒܝܬ، ܡܩܡ ܕܢܦܩܝ ܐܢ ܢܬܘܬܐ ܕܝ ܟܬܒܬܐ. ܐܝ ܕܪܒܐ ܟܝܒܢܐ ܕܚܙܝܢܐ ܐܝ ܒܪܝܬܝܐ ܐܝ ܥܬܝܩܬܐ. ܒܣ ܟܘܒܥܢܐ ܡܢܝܟܘ ܟܡܐ ܪܦܦܐ ܕܣܟܪܝܬܘ ܥܝܢܘܬܝܟܘ، ܟܠ ܚܕ ܡܓܪܒ ܕܕܥܪ ܐܫܡܐ ܡܦܬܟܪ ܒܘ ܙܒܢܐ ܕܡܩܡ. ܟܒܟܘ ܕܡܓܪܒܝܬܘ ܥܕܐ ܚܙܝܢܐ. ܓܕ ܡܬܚܝܠܝܬܘ بالضبط إنه ܒܪܝܬܐ ܡܩܡ ܕܢܦܝܩܝ ܐܢ ܢܬܘܬܐ ܕܝ ܟܬܒܬܐ. ܐܢܐ ܣܘܪ̈ܐ ܕܘ ܥܡܐ ܕܒܢܝ̈ܢܫܐ ܥܡ ܚܕܕܐ ܐܝ ܕܪܒܐ ܗܘܘ؟ ܐܝ ܕܪܒܐ ܥܝܫܝ ܗܘܘ؟ ܡܢ ܫܟܠ ܩܝܡܝ ܗܘܘ ܝܬܒܝ ܗܘܘ؟ ܐܝ ܕܪܒܐ ܩܛܪܝ ܗܘܘ ܐܢܐ ܣܘܪ̈ܐ ܥܡ ܚܕܕܐ؟ ܘܡܕܡܝܬܘ ܒܠܟܝ ܐܘ ܡܕܐ ܕܟܝܬ ܐܕܝܘܡܐ ܒܘ ܙܒܢܐ ܗܘܐ، ܘܕܚܙܝܬܘ ܐܘ ܦܪܫܘܢܐ ܡܢܝܗ. أكيد ܐܘ ܙܒܢܐ ܓܠܒܐ ܟܪܝܐ ܝܘ ܚܕ ܕܥܪ ܠܗܘܟܐ ܓܠܒܐ، ܘܒܠܟܝ ܚܕ ܠܐ ܗܘܐ concentrated ܡܟܢܫ ܐܪܥܝܢܐ ܒܙܢܐ ܒܕܡܝܐ، ܓܠܒܐ ܪܒܐ ܐܫܡܐ ܥܣܩܐ ܝܘ ܕܡتصور، ܒܣ أكيد ܚܙܠܟܘ ܡتصور ܠܗ ܡܕܢܐ ܠܩܘܠ ܥܝܢܘܬܝܟܘ، ܗܐ؟ ܟܒܥܝܢܐ ܒܣ ܕܡܫܓܘܠܝܢܐ ܟܡܐ ܕܡܕܢܐ ܥܠ ܐܝ ܕܥܪܬܬܝ ܕܕܥܝܪܝܬܘ ܒܬܪ ܒܣܬܪܘܝܬ للخلف. ܟܝܬ ܡܢܝܟܘ ܡܕܐ ܕܡتصور ܠܗ ܐܘ ܙܒܢܐ ܕܥܒܪ ܡܢ ܫܟܠ ܗܘܐ؟ ܡܢ ܟܘܒܥ ܕܐܡܪ ܡܕܐ ܥܠ ܐܘ ܙܒܢܐ ܕܡܩܡ ܕܡܚܠܘܩܝ ܐܢ ܢܬܘܬܐ ܕܐܘܬܢ ܠܐ ܗܘܝܐ؟ ܫܟܠ ܐܝ ܕܪܒܐ حيوانات ܝܘܡܐ ܚܓܐ ܝܠܘܦܐ، ܒܣ ܐܘܟܠ ܘܥܘܝ ܟܠ ܚܕ ܕܘ ܪܘܚܗ، ܘܥܡ ܦܡܝܠܝܐ ܗܘܟܐ ܚܕ ܚܘܙܐ ܝܥܢܝ. ܡܕܝܢܐ ܕܐܕܝܘܡܐ ܟܝܬܘ ܪܚܬܘ ܝܘܡ ܡܘ ܙܒܢܐ ܗܘܐ ܝܥܢܝ، ܓܠܒܐ ܠܐ ܩܢܘܢܐ ܟܬܒܐ ܠܐ، ܝܥܢܝ ܠܐ ܬܡܝܕܐ ܡܨܪ ܒܚܕܕܐ ܝܥܢܝ ܣܢܐ، ܠܐ ܟܬܒܐ مناطق، خاصة ܡܨܝ ܐܡܕܘܢܢܝ ܫܘܡܠܢܝ ܒܚܕܕܐ، ܠܐ ܫܘܡܢܐ ܟܬܒܐ. ܡܡܟܢ ܓܠܒܐ ܨܥܒܘܬܐ ܕܬܘܗܡ ܒܚܕܕܐ ܝܥܢܝ. ܘܟܐܡܪܢܐ ܐܝ ܨܘܪܬܬܝ ܓܘܢܝܬܐ ܝܘ، ܝܥܢܝ عامة ܝܘ ܚܕܡܬ. تقريبا ܟܠܝܢܐ ܕܡܬܥܡܩܝܢܐ ܒܘ ܫܘܠܢܐ ܓܕ ܡܛܝܢܐ ܠنفس ܕܘܪܢܝܐ. ܟܝܬܢܐ ܫܘܚܪܢܐ ܡܕܐ ܕܟܘܒܥ ܕܐܡܪ؟ ܦܩܘܕ. ܐܚܝ ܠܬܘܐ ܙܙܬܐ ܠܒܪܢܫܐ ܚܝܘܢܐ ܒܙܒܢܐ ܕܥܒܪ. ܝܥܢܝ ܠܝܬܘ ܡܕܐ ܕܐܘܒܐ ܙܘܕܬܐ ܕܘ ܒܪܢܫܢܐ، ܐܢܐ ܕܝܕܘ ܚܝܘ، ܐܢܐ ܕܝܕܝ ܐܚܝ ܕܝܕܝ ܐܘܟܢܐ، ܐܚܝ ܕܝܕܝ ܐܘܟܢܐ. ܐܚܝ ܟܫܩܥܝ ܗܘܘ، ܘܠܐ ܟܕܥܝ ܪܘܚܝܐ ܒܪܢܫܢܐ ܡܩܕ ܚܘܝܢ ܕܡܝܢܐ، ܐܘ ܡܢ ܚܝ ܡܘܓܠܐ ܕܘ ܐܘܒܢ ܠܝܢܐ ܫܘܦܐ. ܗܡ ܟܬܝܪܐ ܬܘܐ. ܐܝܢ، ܫܪܘܠܐ، ܓܠܒܐ ܫܦܝܪܐ. ܢܫܘܚܪܢܐ؟ ܐܢܐ ܡܕܡܝܕܝ ܐܝ ܙܒܢܐ ܕܠܐ ܐܬܘܬܐ، ܚܕ ܕܠܠܝܐ ܕܠܐ ܣܦܪܝܬܐ ܕܠܐ. ܓܠܒܐ ܡܬܠܐ ܫܦܝܪܐ. ܓܠܒܐ ܡܬܠܐ ܚܠܝܐ ܕܟܫܡܠ ܟܠ ܡܕܐ ܕܟܒܥܝܢܐ ܕܡܝܢܐ ܐܥܠܗ ܘܕܡܫܓܠܝܢܐ ܐܥܠܗ. ܘܗܢܐ ܐܘ ܫܪܪܐ ܝܘ، لأن ܓܠܒܐ ܡܟܬܘܒܐ ܕܒܪܝܬܐ، ܘܓܠܒܐ ܡܝܢܘܫܘܬܐ، ܡܛܢ ܠقناعة ܘܠܡܦܝܣܢܘܬܐ، إنه ܐܘ ܡܟܬܒ ܙܒܢܐ ܚܕܬܐ ܕܒܪܝܬܐ، ܫܩܝܠܐ ܫܘܪܝܐ ܒܕܝܐ، ܡܝܢܩܐ ܕܚܠܝܩܝ ܐܘ ܕܢܦܝܩܝ ܐܢܘܬܘܬܐ ܕܝܗ ܠܦ ܒܝܬ. ܡܝܢܩܐ ܕܐܘ ܒܪܢܫܐ ܩܕܪ ܕܟܬܒ ܐܟ ܓܕܫܐ، ܐܗ ܗܢܕܠܣܪ، ܐܘ ܡܕܐ ܕܗܘܐ ܗܘܐ ܘغير ܡܕܢ̈ܐ، ܕܡܚܬܐ إذا ܥܠ ܠܘܚܐ ܕܛܝܢܐ، ܐܘ إذا ܕܡܟܬܒܝ ܥܠ ܟܐܦܐ، ܐܘ إذا ܕܡܟܬܒܝ ܥܠ ܘܪܩܐ، ܒܘ ܕܘܡܝܐ ܕܐܕܝܘܡܐ، ܘܒܘ ܕܘܡܝܐ ܕܥܒܝܪܝ ܠܐ ܚܫܘܒܬܐ ܘغير ܡܕܢ̈ܐ. ܦܐ ܗܢܝ ܟܠܝܗܝ ܐܘ ܫܘܪܝܐ ܕܝܢܘܫܘܬܐ، ܐܘ ܫܘܪܝܐ ܕܘ ܡܟܬܒ ܙܒܢܐ ܚܕܬܐ ܕܒܪܝܬܐ، ܫܩܝܠܐ ܫܘܪܝܐ بالضبط ܐܝܢܩܐ ܕܟܫܝܦ ܐܘ ܕܚܙܢ ܐܢܘܬܘܬܐ ܕܝܗ ܠܦ ܒܝܬ. ܘܠܫܢ ܕܘܟܐ ܟܒܥܢܐ ܕܥܪܝܢܐ ܠܘ ܫܘܪܝܢܐ ܕܚܙܝܢܐ ܐܢܘܬܘܬܢܝ ܡܩܡ ܡܫܬܥܠ ܠܗ ܕܘܪܐ ܐܘ ܟܡܫܬܥܢ ܕܘܪܐ ܒܚܝ̈ܐ ܕܥܡܐ. ܘܐܚܢܐ ܕܟܬܢܐ ܐܝ ܩܠܝܠܘܬܐ ܦܪܛܬܐ، ܢܥܢܬܐ، ܙܥܘܪܬܐ، ܘܡܒܪܒܙܬܐ، ܡܒܕܪܬܐ ܒܦܢܝܘܬܐ ܕܝܪܥܐ ܘܒܢܬܪܘܬܐ ܕܒܪܝܬܐ ܟܠܗ ܐܕܝܘܡܐ، ܕܠܬܠܢ ܓܠܒܐ ܢܩܘܬܐ ܗܝܡܢܘܬܐ ܒܪܘܚܝܢܐ، ܓܠܒܐ ܢܩܘܬܐ ܕܡܝܢܟܦܝܢܐ ܒܪܘܚܝܢܐ، إنه ܕܠܐ ܦܐܫ ܠܢ ܡܕܐ، ܐܘ ܕܠܐ ܟܘܬܝܢܐ ܠܚܕܘܕܐ، ܐܘ ܕܠܐ ܩܕܪܝܢܐ ܕܣܝܡܝܢܐ ܡܕܐ، ܟܬܠܢ حصة، ܡܛܘܬܐ، ܦܝܨܐ ܓܠܒܐ ܪܒܐ ܒܘ ܡܕܢܐ، ܕܗܘܠܗ ܫܘܪܝܐ ܠܒܪܝܬܐ ܐܝ ܚܕܬܐ، ܘܠܘ ܡܟܬܒ ܙܒܢܐ. لأن ܒܠܫܢܐ ܕܒܪܝܬܐ ܟܠܝܗܝ تقريبا، ܐܘ ܒܠܫܢܐ ܡܥܪܒܝܐ، ܘܓܒܝܢܐ ܒܘ ܡܕܢܚܐ ܡܨܥܝܐ، ܝܕܝܥܐ ܝܘ إنه ܟܡܝܢܐ ܐܘܠܦ ܒܝܬ ܘܐܠܦܒܝܬ. ܗܢܐ ܐܫܡܐ ܒܟܠ ܫܘܒܗܪܐ ܟܒܝ ܕܐܡܪܢܐ، ܓܕ ܡܝܢܐ ܕܝܕܢ ܝܘ. ܒܠܟܐ ܓܠܒܐ ܢܩܘܬܐ ܟܡܫܝܠܝܢܐ ܪܘܚܝܢܐ، ܐܘܟܝ ܕܝܕܢ ܝܘ. ܒܣ ܚܠܝ ܚܙܪ ܡܟܬܠܢ ܚܕܟܡܝ. ܫܪܪܐ، ܟܝܬܘ ܡܕܢ ܥܘܕܐ ܒܠܟܐ ܠܬܠܢ ܡܕܐ. ܒܣ ܠܫܢ ܕܩܕܪܝܢܐ ܕܐܘܒܝܢܐ ܘܕܣܝܡܝܢܐ ܡܕܐ، كمان ܓܠܘܙܡ ܕܕܥܝܢܐ ܐܘ ܡܟܬܒ ܙܒܢܝܕܢ ܕܥܒܪ. ܠܫܢ ܕܦܗܡܝܢܐ ܐܝ ܥܬܝܕܘܬܐ ܐܘ مستقبل، ܓܠܘܙܡ ܕܗܘܐ ܠܢ ܚܝܪܬܐ ܥܠ ܐܘ ܡܕܐ ܕܥܒܪ ܐܣܬܐ. ܘܐܘ ܥܡܐ ܘܐܢܫܐ ܘܒܢܝ̈ܢܫܐ ܕܟܬܐ culturel tradition، ܡܫܠܡܢܘܬܐ، ܡܪܕܘܬܢܝܬܐ، ܣܦܪܝܬܐ، ܟܡܗܝܡܢܐ ܒܦܫܝܛܘܬܐ ܓܠܒܐ ܪܒܬܐ، ܒܚܐܪܘܬܐ ܕܐܕܝܘܡܐ، ܒܡܟܢܘܬܐ ܕܟܝܬܘ ܒܩܡܘܬܐ ܝܢܐ ܐܕܝܘܡܐ، إنه ܕܩܕܪܝܢܐ ܡܘܚܝܢܐ ܘܪ̈ܝܕܐ ܒܝܪܥܐ. ܘܘܪ̈ܝܕܢܝ ܕܗܘܢ ܥܠܬܐ ܠܫܢ ܕܡܬܢܚܡܢܘܬܐ، renaissance، ܐܘ ܚܘܬܘܬܐ، vernieuwing، ܕܘ ܡܟܬܒ ܙܒܢܝܕܢ ܘܕܘ ܠܫܢܝܕܢ. ܡܢ ܟܠ ܦܪܘܣ، ܟܚܙܝܢܐ خرزات، ܚܘܪܘܙܘܬܐ، ܥܣܩܘܬܐ، ܐܝ ܫܝܫܠܬܐ ܐܘ زنجير ܕܟܬܠܗ خرزات ܒܘ ܫܟܠܢܐ ܚܕܐ، ܟܡܝܬܨܪܐ ܒܝ ܚܪܬܐ. ܟܝܬܘ ܒܘ ܡܟܬܒ ܙܒܢܝܕܢ خرزات ܘܥܣܩܘܬܐ ܡܕܝܥܐ، ܐܒܝܕܐ. ܘܓܠܒܐ ܢܩܘܬܐ ܡܦܬܟܪ ܠܝ ܘܟܡܦܬܟܪܢܐ إنه ܐܗ خرزتܢܝ ܗܢܐ ܥܠܬܐ ܠܦܠܝܓܘܬܐ ܕܟܝܬܘ ܐܕܝܘܡܐ ܒܝܢܬܝܢܐ. ܓܠܒܐ ܢܩܘܬܐ ܕܟܡܩܬܠܝܢܐ ܥܡ ܚܕܘܕܐ، ܓܠܒܐ ܢܩܘܬܐ ܕܟܝܬ ܓܒܝܢܐ ܡܕܢܚܝܐ، ܡܥܪܒܝܐ، ܘܦܠܝܓܝܢܐ ܥܠ ܬܘܕܝܘܬܐ ܕܝܬܘ ܡܕܢ̈ܐ ܒܘ ܫܟܠܢܐ. ܟܒܥܢܐ ܒܘ ܟܢܫܐ ܕܘܡܡ ܠܗ كمان ܕܕܥܪܢܐ ܠܝ ܐܘܠܦ ܒܝܬ. ܐܝ ܐܘܠܦ ܒܝܬ، ܕܡܪ ܠܝ إنه بين 6 ܡܠܝܪ̈ܐ ܕܒܢܝ̈ܢܫܐ ܐܕܝܘܡܐ ܕܟܝܬ ܥܠ ܦܬܐ ܕܝܪܥܐ، ܠܘ ܕܒܘܢܝܢܐ ܐܢܘܬܘܬܐ ܕܐ ܐܘܠܦ ܒܝܬ ܕܟܝܬܘ ܒܒܪܝܬܐ، متأكدة بالضبط ܡܩܢܐ ܠܐ ܟܘܕܥܢܐ، ܒܣ ܟܡܪܢܐ أنجخ ܢܦܩܢܐ ܡܕܐ 20 ܠ22 ܙܢܝܐ ܫܟܠܬ ܕܐܬܘܬܐ. 22 ܥܠ 6 ܡܠܝܪ̈ܐ ܕܒܢܝ̈ܢܫܐ، ܐܚܢܐ ܒܝܢܘܬ ܕܐܢܝ ܝܢܐ. ܚܕܐ ܡܐ ܥܣܪܝܢܝ ܐܚܢܐ. ܗܢܐ ܟܚܙܝܢܐ ܠܗ ܫܘܒܗܪܐ ܝܘ. ܫܘܒܗܪܐ ܕܟܬܢܐ ܣܢܝܩܐ ܐܠܗ ܘܐܥܠܗ. ܒܪܡ ܩܡܝܬܐ ܐܘ ܫܘܐܠܢܐ ܓܕ ܡܩܝܡܝܢܐ ܫܘܐܠܐ ܚܪܢܐ ܥܠ ܐܘ ܡܝܕܢܐ، إنه هل ܟܦܠܓ ܢܫܐ ܐܝܕܐ ܟܬܠܢ شك ܒܪܘܚܝܢܐ، إنه ܐܢܐ ܐܬܘܬܢ̈ܐ ܕܝܕܢ ܐܘ ܠܬܢܐ ܕܝܕܢ؟ إنه ܫܝܠܝܢܐ ܫܘܐܠܢܐ ܪܘܚܝܢܐ، ܟܝܬ ܢܫܐ ܡܝܕܐ ܕܟܦܠܓ ܐܢܐ ܐܬܘܬܢ̈ܐ ܥܡܝܢܐ؟ ܐܘ ܦܘܢܝܐ ܟܚܙܝܢܐ ܠܗ إنه ܐܚܢܢ ܠܝܬ غير ܢܫܐ ܕܟܦܠܓ ܥܡܝܢܐ. ܕܡܝܢܐ ܟܝܬܐ ܐܣܘܪ̈ܝܝܐ ܬܪܘܐ ܝܥܩܘܒܝ̈ܐ، ܐܝܕܐ ܕܡܝܢܐ ܢܐ ܒܢ ܫܡܢ̈ܐ ܟܠܕܝ̈ܐ ܢܐ ܘܠܐ ܥܕܬܐ ܢܣܛܘܪܢܝܬܐ ܡܫܚܠܦ ܠܗ ܐܘ ܫܡܐ، ܠܬܠܢ حق ܕܡܝܢܐ ܥܕܬܐ ܐܫܘܪܝܬܐ ܕܟܡܝܠܐ. ܐܡܪܘܢܝܐ ܗܢܝ ܢܐ ܕܟܡܣܬܥܡܠܝܢܐ ܐܢܐ ܐܬܘܬܢ̈ܐ ܗܠ ܐܕܝܘܡ. ܢܫܐ غير ܡܝܢܢܐ ܠܐ ܟܡܣܬܥܡܠ ܠܗ. ܦܡܘ ܣܒܒ ܐܢܐ ܟܝܒܝ ܕܐܡܪܢܐ إنه ܐܢܐ ܐܬܘܬ̈ܐ ܕܝܕܢ ܢܐ ܘܐܚܢܢ ܐܡܘܪܬܐ؟ ܘܗܬܝ ܟܣܗܕܐ ܐܥܠܝܢܐ ܕܟܬܢܐ ܡܪܐ ܕܡܪܕܘܬܐ. ܬܚܘܝܬܐ ܕܟܠܙܡܝܢܢ ܢܐ. ܘܥܡܐ ܕܟܬܐ ܟܕ ܡܠܝ ܡܫܠܡܢܘܬܐ، ܡܪܕܘܬܢܝܬܐ، ܒܦܫܝܛܘܬܐ ܐܝܢܐ ܩܕ ܡܝܬܗܘܠ ܠܗ ܚܐܪܘܬܐ ܟܦܐ ܕܕܥܪܝ ܠܫܪܫܬܐ ܘܕܡܚܢ ܘܪ̈ܝܕܐ ܒܝܪܐ. ܒܦܝܘܬܐ، ܕܘ ܕܘܟܪܢܐ ܕ20 ܐܫܢ̈ܐ ܕܗܘܝ ܒܘ ܪܕܝܘ ܕܣܘܝܕ، ܒܡܢܬܐ ܕܐܠܗ ܫܢ̈ܐ ܢܘܟܪ̈ܝܐ ܗܘܝ ܠܗ 20 ܐܫܢ̈ܐ. ܣܡܠܢ ܐܘ ܐܦܝܫܢܐ، ܚܙܝܢܐ ܒܘ ܐܦܝܫܢܐ ܟܝܬܐ ܐܬܘܬ̈ܐ ܡܫܚܠܦܬܐ. ܟܝܬ ܡܝܢܝܟܘ ܕܠܐ ܟܝܕܥܝ ܐܢܐ ܐܬܘܬ̈ܐ ܕܘ ܣܘܪܝܝܐ؟ ܟܡܢ̈ܐ ܕܠܐ ܟܝܕܥܝ ܐܢܐ ܐܬܘܬ̈ܐ ܕܘ ܣܘܪܝܝܐ؟ ܬܪܡܠܢ ܐܝܕܝܗ. ܗܬܘ ܕܠܐ ܟܝܕܥܝܬܘ ܐܢܐ ܐܬܘܬ̈ܐ ܕܘ ܣܘܪܝܝܐ، ܟܒܟܘ ܕܡܝܬ ܠܝ إنه ܐܘ ܣܘܪܝܝܐ ܒܐܝܢܐ ܚܡܢܝܐ؟ ܒܝܣ ܦܫܘ ܠܐ ܟܕܥܢܐ. ܒܣ ܐܚܕܐ ܠܐ ܟܕܥܢܐ، ܒܣ ܐܘ ܟܕܥܢܐ. ܐܢܐ ܐܡܪܢܐ ܐܘ ܥܡܝܕܢ ولو ܕܠܐ ܟܕܥ ܩܪܐ ܘܟܬܒ ܣܬܐ، ܒܣ ܟܚܙܐ ܪܣܢ إنه ܐܢܐ ܐܬܘܬ̈ܐ ܕܝܕܢ ܕܟܡܦܪܫܝ ܡܚܪܐ ܢܐ، ܐܝܢܐ ܐܬܘܬ̈ܐ ܢܐ. ܟܚܙܐ ܠܗ. ܘܗܬܝ ܠܘ ܕܚܙܝܢܐ ܐܢܐ ܕܥܪܝܢܐ. ܫܠܡܐ ܒܘ ܣܬܪܢܓܝܠܝ ܟܬܝܒܐ ܝܘ ܗܪܟܐ. ܫܠܡܐ ܟܬܝܒܐ ܒܘ ܓܪܝܟܝ ܐܘ ܒܘ ܝܘܢܝܐ. ܘܗܢܝ ܒܠܫܢ̈ܐ ܚܪ̈ܢܐ، ܟܡܢ ܣܠܘܒܢܝܐ ܐܢܐ، ܒܘ ܬܘܪܟܝܐ، ܘܒܬܪ ܣܪܒܘ-ܟܪܘܬܝܣܟܐ، ܟܡܢ ܒܘ ܐܠܒܢܝ، ܒܘ ܣܦܢܝܘܠܝ، ܦܘܠܘܢܝ، ܐܝܪܢܝ، ܩܘܪܝܠܝ، ܡܟܕܘܢܣܟܐ، ܩܪܝܒܐ ܢܐ ܠܐܢܐ ܐܬܘܬ̈ܐ ܕܝܘܢܝ̈ܐ، ܘܥܪܒܝ. ܕܥܪܝܢܐ ܠܘ ܫܪܫܐ ܕܐܢܝ ܟܠܝܗܝ. ܐܘ ܫܠܡܐ ܝܕܝܥܐ ܝܘ، ܠܝܬ ܢܫܐ ܕܢܟܪ إنه ܐܘ ܥܪܒܝ، ܐܢܐ ܐܬܘܬ̈ܐ ܕܝܕܗ ܡܝܕܝ ܡܝܢܝܢܐ. ܘܗܠ ܥܕܐ ܐܝܢܐ ܩܐ ܓܒܝܢܐ ܒܘ ܠܫܢܐ ܣܘܪܝܝܐ، ܚܕ ܡܘܠܦ ܐܢܐ ܐܬܘܬ̈ܐ ܠܢܫܐ ܐܥܪܒ، على عيني ܕܪܒܐ ܘܫܒܝܠܐ ܟܡܠܦܢܗ، ܟܡܝ ܓܕܡܬ أبجد هوز حطي كلمن سعفص قرشت. ܘܟܬܠܝ ܚܒܪܐ ܒܘ ܪܕܝܘ ܒܘ قسم ܒܡܢܬܐ ܕܘ ܠܫܢܐ ܥܪܒܝ ܕܟܫܓܠ ܬܡܐ. ܐܡܪܠܗ ܠܝ، ܐܡܪ ܟܘܒܢܐ ܕܝܠܦܢܐ ܠܫܢܐ ܣܘܪܝܝܐ، ܟܘܒܢܐ ܕܡܠܦܬ ܠܝ؟ ܐܡܪܢܐ ܟܠ ܦܫܝܛܘܬܐ ܘܟܘܒܢܐ ܕܡܠܦܢܐ. ܐܡܪܢܐ ܟܕ ܕܝ ܕܪܒܐ ܓܕܡܬ أبجد هوز حطي كلمن سعفص قرشت. ܐܡܪ هدول عربي. ܐܡܪܢܐ ܒܣ ܠܢܐ عربي ܕܝܢ ܗܬܘ ܡܫܚܠܦܟܘ ܐܠ ܐܝ ܕܘܟܬܐ ܕܐܢܐ ܐܬܘܬ̈ܐ. أبجد، ܠܐ ܟܘܬܢ أبجد ܒܘ ܥܪܒܝ، ܐܝ ܐܠܦܒܬ، ܐܝ ܐܠܦ ܒܝܬ ܕܬ، ܠܐ ܟܡܝ ܐܠܦ ܒܝܬ ܓܡܠ ܕܠܬ. ܠܐ ܟܡܝ ܗܐ ܘܘ ܙܐ ܒܬܪ ܚܕܕܐ. ܡܒܕܠܢܗ، ܐܡܪܗ ܐܠܦ، ܒܝܬ، ܬܐ، ܬܐ، ܓܝܡ، ܚܐ، ܚܐ، ܒܘ ܫܟܠܢܐ. ܐܥܪܒ ܐܒܝܥܝ ܕܡܫܚܠܦܝ ܐܝ ܕܘܟܬܐ ܕܐܢܐ ܐܬܘܬ̈ܐ ܠܫܢ على أساس ܒܠܟܝ ܕܡܝ إنه اختراع ܕܬܗ ܝܘ، ܡܒܥܘܢܘܬܐ ܕܬܗ ܝܘ. ܒܣ ܦܝܫܝ ܟܡܠܦܝ أبجد هوز حطي كلمن سعفص قرشت. ܦܐ 22 ܐܬܘܬ̈ܐ ܕܟܬܢܐ ܒܐܠܦܒܐ ܕܘ ܣܘܪܝܝܐ ܒܝ ܐܠܦ ܒܝܬ، ܟܡܚܒܘܫܝ، ܟܡܫܟܘܚܝ ܒܐܫܬܐ ܓܪܘܒܬ، ܠܫܢ ܕܗܘܐ ܦܫܝܛܘܬܐ ܚܕ ܠܐ ܛܥܐ. ܟܝܬ ܡܝܢܝܗ ܗܠ ܥܕܐ أبجد أ ب س د، ܐܝ ܣ ܟ ܝܘ ܓ، ܦܝܫܝ بالضبط، حتى ܒܘ ܠܬܝܢܝ ܒܬܪ ܚܕܕܐ. ܟܠܡܢ، ك ل م ن، ܦܝܫܝ ܬܡܘܣܬܐ ܒܬܪ ܚܕܕܐ. ܩܪܫܬ، ق ر س ت، ܦܝܫܝ ܬܡܘܣܬܐ ܒܬܪ ܚܕܕܐ. ܩܚܙܝܢܐ حتى ܒܠܫܢ̈ܐ ܠܬܝܢܝ̈ܐ ܦܝܫܝ ܙܕ ܡܘ ܥܪܒܝ ܕܘܟܬܐ ܕܐܢ ܐܬܘ̈ܬܐ، ܥܝܢܝ ܟܕܟܬܢܐ ܒܘ ܠܫܢܐ ܣܘܪܝܝܐ. ܐܝܘܢ ܡܘ ܓܘܢܐ ܢܦܝܩܝ ܢܨܝܚ̈ܐ، ܟܡܝ شرفاء. ܬܪܠܗ ܐܘ ܣܕܪܐ ܕܐܢ ܐܬܘ̈ܬܐ ܟܕܘܡܐ ܕܟܬܢܐ ܡܪܗ ܐܠܦܐ، ܒܝܬܐ، ܓܡܠܐ، ܕܠܬܐ، كذا. ܦܐ ܥܪܒ ܡܕܐ ܡܢܝܢܐ ܗܢܐ ܝܕܝܥܐ ܝܘ. ܐܢ ܐܝܪܢܝ̈ܐ ܟܬܢܐ 60 ܡܠܝܘܢ̈ܐ ܐܕܝܘܡܐ، ܟܝܬܘ ܒܘ ܐܦܓܢܣܬܢ، ܟܝܬܘ ܒܢܓܠܕܫ، ܕܘܟܘܬܐ غير ܕܡܣܬܥܡܠܝ ܐܢ ܐܬܘ̈ܬܐ ܕܘ ܥܪܒܝ ܒܟܬܒܝܘܬܬܗ ܟܕ ܐܠܦܒܝܬ. كمان ܡܝܕܐ ܢܐ ܡܘ ܥܪܒܝ، ܐܘ ܥܪܒܝ ܡܝܕܐ ܡܢܝܢܐ، معناته ܐܚܢܐ ܐܒܐ ܒܘܢܐ ܕܘ حرف عربي ܐܚܢܐ حتى ܕܟܬܝܘ ܡܘܓܕܐ ܒܐܢ ܐܬܪ̈ܘܬܐ ܐܚܪ̈ܢܐ. ܕܐܬܝܢܐ ܠܐܢ ܐܬܘ̈ܬܐ ܠܬܝܢܝ̈ܬܐ. ܗܢܝ ܕܡܣܬܥܡܠܝܢܐ ܒܘ ܣܘܝܕܝ، ܒܘ ܐܢܓܠܝܙܝ، ܒܡܕܢܢܝ. ܐܢ ܐܬܪ̈ܘܬܐ ܐܢܝ ܡܩܕ ܚܙܝܢܐ ܢܐ ܡܫܛܘܫܛܐ ܘܡܩܕܡܐ، ܒܣ ܐܘ ܫܪܪܐ، ܐܢ ܐܬܪ̈ܘܬܐ ܐܢܝ ܠܬܐ ܐܠܦ ܒܝܬ ܕܝܠܢܝܬܐ، ܦܪܝܫܬܐ ܐܠܝܗ. ܟܠܝܗ ܡܕܐ ܡܚܕܕܐ. لأن ܐܢ ܐܬܘ̈ܬܐ ܠܬܝܢܝ̈ܬܐ ܟܠܝܗ ܢܦܝܩܝ، ܟܝܘܢ ܕܡܝܢܐ ܡܘ ܝܘܢܝܐ، ܡܫܚܠܦ ܐܫܡܐ ܕܡܕܢ̈ܐ ܒܢܗ ܘܡܣܬܥܡܠܢܗ. ܦܐ ܚܕ ܒܣ ܕܡܫܐܠ ܒܪܘܚܗ ܒܘ ܫܟܠܢܐ إنه ܐܗܐ، ܐܚܢܐ ܕܟܬܢܐ ܗܢܝ ܕܠܬܠܢ ܗܝܡܢܘܬܐ ܒܢܦܫܝܢܐ، ܗܘܠܢ ܐܢ ܐܬܘ̈ܬܐ ܐܢܝ ܕܟܬܢܐ ܡܣܬܥܡܠܐ ܒܘ ܡܥܪܒܐ ܟܠܝܗ ܐܕܝܘܡܐ ܒܠܫܢܐ ܡܥܪܒܝܐ. ܗܢܝ ܟܕܥܪܝ ܐܠܝܢܐ. ܘܬܪܝ، ܝܕܥܬܢ̈ܐ ܟܬܘܒ̈ܐ ܡܕܝܘܢܝ̈ܐ، ܒܘ ܕܪܐ ܕܐܢ 400 ܒܬܪ ܡܢ ܡܫܝܚܐ، ܚܕ ܐܫܡܗ ܐܘܣܒܝܘܣ ܘܚܕ ܗܝܪܘܢܝܡܘܣ. ܐܬܪܝ ܗܘܝ جدال ܕܪܫܐ ܓܠܒܐ ܪܒܐ لأن ܡܪܗ إنه ܐܢ ܐܫܡܢ̈ܐ ܕܝ ܐܠܦ ܒܝܬ، ܟܠܙܡ ܕܕܥܝܢܐ إنه ܐܬܢ ܡܝ ܟܬܒܬܐ ܐܘ ܡܘ ܠܫܢܐ ܣܘܪܛܢܝܐ. ܒܝܠ ܣܦܪܘܐ ܟܡܝܩܡ، ܟܕ ܟܕܥܝܬܘ ܐܘ ܫܘܪܝܐ ܗܘܝ ܒܘ ܫܟܠܢܐ. ܒܝܬܐ، ܟܠܙܡ ܪܫܡܝ ܗܘܐ ܡܕܐ ܕܡܫܒܗ ܗܘܐ ܡܪܒܥܐ ܠܘ ܒܝܬܐ. ܘܐܝ ܓܡܠ ܥܬܝܩܬܐ ܡܫܒܗ ܗܘܐ ܠܩܕܠܐ ܕܝ ܓܡܠܐ. ܐܝ ܕܠܬ ܡܫܒܗ ܗܘܐ ܠܟܘܬܐ، ܡܕܐ ܒܘ ܫܟܠܢܐ. ܟܬܘܠܗ ܟܠܗ تشابيه. ܒܣ ܡܝ ܐܝ ܐܠܦ ܗܬܝ على أساس ܒܘ ܠܫܢܐ ܥܒܪܝܐ ܟܬܝܘ ܐܘ ܫܪܫܐ ܣܘܪܝܝܐ، ܐܢܐ ܩܚܪܝܬܐ ܕܡܪܢܐ. ܐܡܝ ܐܠܦܐ إنه ܐܫܡܐ ܕܬܘܪܐ ܝܘ ܒܘ ܠܫܢܐ ܥܒܪܝܐ. ܐܬܪܝ ܝܕܥܬܢ̈ܐ ܐܢܝ ܡܝ ܠܐ. ܠܬܝܘ معقولة ܐܘ ܐܢܣܢܢܐ ܕܡܚܬܪܥ ܠܗ ܘܡܘܦܩ ܠܗ ܐܝ ܐܠܦ ܒܝܬ، ܚܟܝܡܐ ܗܘܐ ܘܟܫܝܪܐ ܗܘܐ ܓܠܒܐ، ܟܫܘܐ ܠܐܝܩܪܐ إنه ܡܦܬܟܪ ܠܗ ܠܫܢ ܕܡܝܢܐ ܡܠܦܝܢܐ ܐܬܘ̈ܬܐ ܚܕܬ̈ܬܐ ܘعلم ܡܕܝܢܝܘܬܐ ܘܝܕܥܬܐ ܠܫܢ ܕܒܢܝ̈ܢܫܐ، ܡܦܬܟܪ ܠܗ إنه ܕܐܡܪ ܐܠܦ، ܐܠܦ ܒܝܬ ܓܡܠ ܕܠܬ. ܡܣܬܥܡܠ ܠܗ imperative form ܕܘ verb، ܕܘ ܐܠܦܐ ܒܘ ܠܫܢܐ ܣܘܪܝܝܐ. ܦܐ ܡܘ ܣܒܒܢܐ ܐܬܪܝ ܝܕܥܬܢ̈ܐ ܐܢܝ ܒܘ ܕܪܐ ܕܐܢ 400 ܒܬܪ ܡܫܝܚܐ ܡܪܗ إنه ܐܠܦ ܡܠܬܐ ܣܘܪܝܝܬܐ ܝܘ ܘܠܬܝܘ ܐܘܗܢܐ ܕܘ ܬܘܪܐ. ܘܡܕܐ ܕܟܥܒܪ ܠܘ عقل ܝܘ ܓܠܒܐ، ܡܕܐ مقبول ܝܘ. لأن ܗܘ ܕܘܕܥ ܕܡܘܠܦ ܡܕܐ ܠܫܢ ܕܒܢܝ̈ܢܫܐ ܟܠܙܡ ܕܐܡܪܗ إنه ܐܠܦ، ܩܪܝ ܐܠܦ، فلان، فلان، فلان ܡܕܐ. ܗܢܘ بالنسبة ܠܫܢ ܕܐܢ ܐܬܘ̈ܬܐ. ܠܘ ܫܘܠܐ ܕܬܪܝ ܕܐܬܝܢܐ، ܟܕܘܡܐ ܕܟܕܥܝܬܘ ܐܢ ܪܩܡܐ، ܐܢ ܣܦܪܘܪ ܐܕܝܘܡܐ، ܒܘ ܡܥܪܒܐ ܟܡܢܗ ܪܩܡܐ ܥܪܒܝܐ. ܐܪܒܝܣܟܐ ܣܦܪܘܪ ܟܡܢܗ، ܝܥܢܝ ܡܣܬܥܡܠܝܢܐ ܐܝ ܬܘ ܬܪܝ ܒܘ ܫܟܠܢܐ. ܒܣ ܒܘ ܫܪܫܐ، ܐܢ ܪܩܡܐ ܕܟܕܥܝܬܘ ܓܠܒܐ ܡܢܝܟܘ أكيد، ܒܘ ܠܫܢܐ ܣܘܪܝܝܐ ܟܬܗ ܬܠ ܘܕܐ، ܟܬܗ ܛܝܡܐ ܪܩܡܝܐ ܡܢܝܢܝܐ. ܐܝ ܐܠܦ ܚܕ ܝܘ ܒܘ ܣܘܪܝܝܐ، ܗܘܠ ܐܕܝܘܡܐ. ܐܝ ܒܝܬ ܬܪܝ ܝܘ. ܐܝ ܓܡܠ ܬܠܬܐ ܝܘ. ܐܝ ܕܠܬ ܐܪܒܥܐ ܝܘ. ܘܒܘ ܫܟܠܢܐ. ܠܡܠܦܢܐ ܐܒܪܗܡ ܢܘܪܐ ܣܡܠܗ ܒܘ ܟܬܒܐ ܕܟܪܘܟܝܐ ܕܝ ܠܡܩܡܝܐ، ܕܣܡܠܗ ܒܘܚܢܐ، undersökning ܥܠ ܡܕܢܐ، ܘܟܡܚܘܐ ܒܫܪܪܐ ܐܝ ܨܘܪܬܐ ܕܟܬܝܘ ܓܠܒܐ منطقية، ܝܥܢܝ ܠܘܓܝܩܝܬܐ. ܐܝ ܐܠܦ، ܟܝܘܢ ܚܙܝܢܐ ܠܗ ܟܕܘܡܐ ܕܟܬܝܘ ܡܫܒܘܗܐ بالضبط ܠܘ ܚܕ ܕܐܕܝܘܡܐ. لأن ܐܝ ܐܠܦ ܟܝܒܐ ܕܘܝܐ ܚܕ، ܟܝܒܐ ܕܘܝܐ ܐܠܦܐ ܒܘ ܫܟܠܢܐ. ܐܝ ܒܝܬ ܒܘ ܫܟܠܢܐ ܝܘ. ܠܘ ܐܝ ܒܝܬ ܓܒܝܢܐ ܟܬܠܗ ܬܠ ܘܕܐ ܬܪܝ ܝܘ. ܠܘ ܕܡܩܠܒܝܢܐ ܠܗ ܒܘ ܫܟܠܢܐ، ܗܘܝܐ ܬܪܝ بالضبط. ܐܝ ܓܡܠ ܕܘܫ ܟܠܡܐ. ܠܘ ܕܡܝܣܡܠܗ ܗܢܐ ܘܗܘܟܐ، ܗܘܝܐ ܬܠܬܐ. ܐܝ ܕܘܠܬ، ܟܕ ܐܘܬܝܢܐ ܡܩܪܒܝܢܐ ܠܗ ܕܚܙܝܢܐ ܐܪܒܥܐ. ܐܝ ܗܐ ܚܡܫܐ. ܐܝ ܘܘ ܒܘܫ ܟܠܢܐ، ܠܘ ܡܩܠܒܝܢܐ ܠܗ ܒܘܫ ܟܠܢܐ، ܚܙܝܢܐ ܗܘܝܐ ܐܫܬܐ. ܙܝ ܫܒܥܐ ܝܐ ܒܘ ܣܘܪܝܝܐ. ܘبالضبط ܗܬܝ ܟܝܡܢ ܕܡܝܢܐ ܦܐܫ ܚܕܘܡܐ ܕܟܬܝܐ ܫܒܥܐ ܥܬܝܩܐ ܠܡ ܡܚܬܝ ܘܠܐ ܒܘ ܦܠܓܘܣܬܐ. ܐܝ ܚܝܬ ܒܘ ܣܘܪܝܝܐ ܬܡܢܝܐ ܝܐ. ܚܙܝܢܐ ܬܡܢܝܐ. ܐܝ ܛܝܬ ܬܫܥܐ ܝܐ ܒܘ ܣܘܪܝܝܐ. ܡܩܠܒܐ ܗܘܟܐ بالضبط، ܚܙܝܢܐ ܠܗ ܗܘܝܐ ܬܫܥܐ. ܘܗܢܘ ܡܕ غلبة منطقية. لأن ܓܠܝܢܐ ܗܠ ܐܕܝܘܡ مستعملينا ܠܝܢܐ ܩܕ ܟܬܒܝܢܐ ܕܡܝܢܐ والله 1972 ܕܡܝܢܐ أصعب مثلا. ܟܘ ܟܬܒܝ ܐܠܦ ܨܘܕܐ ܥܐ ܘܒܝܬ. ܠܐ ܟܬܒܝܢܐ ܚܕ ܬܪܝ ܬܠܬܐ ܐܪܒܥܐ. ܘܥܕܘ ܚܬܡ ܫܪܐ ܠܗ ܡܩܘܬܐ ܘܟܬܒܝܢܐ. ܠܝܬ ܦܫܝܛܘܬܐ. ܒܣ ܗܢܝ ܐܘ ܫܪܘܪܐ إنه ܡܪܟܐ ܐܬܢ. ܘܥܪܒܘܝܐ، ܩܝܟ ܡܢܗ ܒܘ ܡܥܪܒܘ ܐܪܒܝܣܟܐ ܣܦܪܘ، لأن ܐܬܢ ܥܠ ܐܝܕܐ ܕܥܪܒܘܝܐ ܠܘ ܡܥܪܒܘ، ܐܝܢܐ ܩܐ ܒܦܘܬܘܚܬܐ ܕܠܣܦܢܝܐ، ܒܬܟܬܘܫܐ ܕܐܒܝ ܥܒܪܝ ܒܘ ܡܥܪܒܘ، ܡܢܛܠܗ ܐܥܡܝܐ ܗܢܝ. ܡܢܛܠܗ ܐܥܡܝܐ ܠܪܟܐ، ܘܡܘ ܣܒܒ ܐܢܐ ܡܪܢ ܩܪܢ ܐܪܒܝܣܟܐ ܣܦܪܘ. وطبعا ܐܝܢܐ ܩܕ ܐܬܢ ܥܪܒܘܝܐ، ܡܢܛܠܗ غير ܡܝܕܘܢܣ ܐܥܡܝܐ ܠܪܟܐ، ܕܓܕ ܕܘܥܪܢܘ ܠܘ ܫܘܘܠܘ ܡܩܚܪܬܘ. ܦܗܢܝ ܡܝܕܘܢܐ ܕܒܝ ܩܢܥܝܕܝ إنه ܓܠܘܙܡ ܕܕܥܝܢܢ ܠܫܢ ܕܡܥܫܢܝ ܚܕܟܡܝܢܐ ܐܝ ܡܚܝܠܘܬܬܝ إنه ܕܠܬܠܢ ܗܝܡܢܘܬܐ ܒܢܦܫܝܢܐ إنه ܒܠܟܐ ܠܬܠܢ ܡܝܕܐ. لكن ܐܡ ܡܝܕܘܢܢܝ ܟܡܕܝ ܠܝ إنه ܕܡܘܪܕ ܡܪܕܘܬܐ ܓܠܒܐ ܪܒܬܘܢܐ. ܥܡ ܓܒܐ ܕܘ ܡܝܕܢܐ ܐܒܝ ܬܪܟܐ ܒܘ ܡܥܪܒܘ ܡܠܝܢܐ ܡܟܬܘܒܐ ܝܠܢ. ܟܬܘܒܐ ܗܠ ܕܐܡܬ ܒܣ موجودين. ܐܕܝܘܡ ܟܬܠܢ فرصة ܪܒܬܐ ܒܐܝܕܘܬܝܢܐ. ܒܘ ܪܕܝܘ ܕܘ ܡܟܬܒ ܙܒܢܘ. ܒܢ ܫܢ̈ܐ ܕ70. فرصة ܡܘ ܕܡܝܘ ܕܐܬܝ ܕܟܬܝܘ ܒܐܝܕܝܢܐ ܐܕܝܘܡ ܠܬܝܘ موجود. ܟܝܒܐ ܘܪܝܬܝ ܕܗܘܝܘ نقطة ܕܫܘܪܘܝܘ ܚܕܬܘ ܐܠܝܢܐ. ܠܝ ܡܪܕܘܬܝܕܢ ܘܠܝ ܣܦܪܘܝܘܬܝܕܢ. ܘܡܝܕܢܘ ܓܠܒܐ ܢܩܘܬܘ ܐܢܐ شخصا ܡܪܠܝ، حتى ܟܬܘܠܝ ܐܥܠܗ ܒܘ ܟܬܘܒܐ ܕܡܪܢܝܘܬܘ ܒܘ ܣܘܪܝܘܝܘ. لأن ܓܠܒܐ ܢܩܘܬܘ ܕܥܪܝܢܐ مفتكرين ܒܘ ܙܒܢܘ ܕܘ ܒܪ ܥܒܪܘܝܘ ܘܝܫܘܥ ܕܨܘܒܘ ܕܟܬܘܐ ܟܡܝܢܐ ܓܠܒܐ ܢܩܘܬܘ ܙܒܢܘ ܕܗܒܘܢܘܝܘ ܕܘ ܠܫܢܘ ܣܘܪܝܘܝܘ. ܢܩܚܪܬܘ ܠܬܘܝܠܢ ܐܬܪܘ، ܠܬܘܝܠܢ ܡܠܟܘܬܘ ܕܟܬܘܐ ܐܘ ܥܡܝܕܢ ܡܬܟܢܫܘ ܐܝܒܐ. ܐܘܟܝ، ܡܒܪܒܙܘܐ، ܡܒܕܪܘܐ. ولكن ܒܘ ܙܒܢܘ ܕܟܬܘܒܐ ܢܘܩܘܣܐ، ܕܠܬܘܐ ܓܠܒܐ ܟܬܘܬܝܐ، ܩܕܝܪܝ ܕܡܥܝܫܝ ܐܘ ܕܪܓܘ ܕܘ ܠܫܢܘ، ܕܡܚܬܝܠܗ ܠܠܥܠ ܠܠܥܠ. ܐܚܢܐ ܓܥܝܫܝܢܐ ܐܕܝܘܡ ܒܘ ܕܘܪܘ ܕܚܘܫܘܒܘܬܘ، ܕܬܛܘܪ، ܘܕܝ تكنولوجيا، ܕܟܦܬܚܘܠܢ ܬܪܥܐ ܘܐܘܦܩܐ ܓܠܒܐ ܪܒܐ ܒܩܡܘܬܝܢܐ. ܦܡܘ ܣܒܒ ܐܢܘ ܐܘ ܡܟܬܒ ܙܒܢܘ، ولو ܕܒܠܒܘܫܐ ܚܕܬܐ ܐܠܘ ممكن ܝܘ ܕܕܘܥܪ ܢܩܚܪܬܘ. ܘܡܘܚܐ ܠܘ لازم ܕܩܛܥܝܢܐ ܐܘ ܣܒܪܘ، إنه والله ܐܙܐ ܐܘ ܙܒܢܘ فايت ܐܥܠܝܢܐ ܘܠܘ ܩܕܪܝܢܐ ܕܣܝܡܝܢܐ ܡܝܕܐ. ܦܟܡ ܗܝܡܢܘ إنه ܟܝܬ فرصة ܒܐܝܕܘܬܝܢܐ ܩܕܪܝܢܐ ܕܣܝܡܝܢܐ ܡܝܕܘܢܐ ܘܟܬܠܢ ܘܪܝܕܐ ܒܝܪܐ ܕܡܪܩܝܢܐ ܢܩܚܪܬܘ. ܚܕ ܐܝܕܪ ܒܘ ܐܢܐ ܒܘܗܘܬܝܕܢ. ܠܐ ܣܝܘܡܐ ܕܦܝܠܘܣܘܦܐ ܝܘܢܘܝܐ ܕܡܪܠܝ ܥܘܕܘ ܓܕܘܬܝܢܘ ܠܠܘ ܫܘܘܠܢܘ ܐܝܢܐ ܩܕ ܐܬܢ ܥܪܒ ܠܘ ܪܝܬܝ. لأن ܐܘ ܪܝܬܝ ܠܐ ܕܥܘܐ ܡܝܕܐ ܥܠ ܣܝܘܡܐ ܕܦܝܠܘܣܘܦܐ ܝܘܢܘܝܐ. ܡܝ ܓܠܝܢܘܣ ܝܘ، ܕܡܘܟܪܝܛܘܣ ܝܘ، ܡܝ ܐܪܝܣܛܘ ܝܘ، ܡܝ ܦܠܛܘܢ ܝܘ، ܘܝܙܘܚ ܒܢܗ ܗܢܝ ܟܠܝܗܝ. ܐܢܐ ܒܘܗܘܬܝܕܢ ܡܥܒܪܗ ܡܬܪܓܡܗ ܐ ܟܬܘܒܐ ܘܐ ܣܝܘܡܐ ܕܝܘܢܘܝܐ ܒܘ ܙܒܢܘ ܩܡܘܝܘ ܠܘ ܠܫܢܘ ܣܘܪܝܘܝܘ. ܘܐ ܟܬܘܒܐ ܕܟܬܘܝܢܐ ܡܘܪܘܢܘܝܐ ܫܪܫܘܢܘܝܐ ܒܘ ܝܘܢܘܝܘ ܗܢܝ ܠܚܙܢ ܡܕܝܥܐ. ܒܬܪ ܐܘ ܙܒܢܘ ܕܐܝܛܝܘܬܘ ܘܥܪܒ ܡܣܝܛܪܗ، ܓܠܒܐ ܡܢ ܒܘܗܘܬܝܕܢ ܫܘܓܠܝܘ ܠܫܢ ܕܥܪܒܘܝܐ ܕܪܝܫܘܢܬܐ. ܘܡܪܢ لأن ܠܬܘܐ ܝܕܥܘܬܘ ܒܝܢܘܬܐ ܕܥܪܒܘܝܐ. ܐܘ ܠܫܘܢܬܐ ܠܫܢܘ ܕܘ ܒܕܘܐ، ܕܘ ܡܕܒܪܘܐ، ܠܬܘܐ ܠܘ ܝܕܥܬܘ ܠܘ ܬܡܕܐ. ܐܢܐ ܒܘܗܘܬܝܕܢ ܡܬܪܓܡܗ ܐܠ ܐ ܟܬܘܒܢܝ ܠܘ ܠܫܢܘ ܣܘܪܝܘܝܘ ܘܒܬܪ ܠܘ ܠܫܢܘ ܥܪܒܘܝܘ. ܘܥܪܒ ܕܩܝܡܝ ܟܛܥܢܝ، ܟܡܢܛܢ ܐ ܟܬܘܢ̈ܝ ܐܝܢܐ ܩܕ ܐܬܢ ܠܐܘܪܝܦܝ. ܘܡܛܢ ܠܐܢ ܐܘܪ̈ܝܦܘܝܐ ܐܝܢܐ ܩܚܪܝܬܘ، ܘܓܠܒܐ ܡܢܝܗܝ ܟܡܗܝܡܢܝ ܡܘ ܒܡܘ ܐ ܟܬܘܢ̈ܝ ܕܐܬܐ ܘܕܠܐ ܡܛܢܘ ܠܐܘܪܝܦܝ، ܘܡܕܢܘ ܣܡܠܝ ܡܩܒܠܘܢܘܬܘ ܥܡ ܣܘܝܕܘܝܐ، ܒܘ ܫܘܘܠܢܘ ܕܟܬܐ ܐܝܕܥܬܘ ܓܠܒܐ ܫܦܝܪܬܘ ܥܠ ܐܘ ܡܟܬܒ ܙܒܢܘ، ܘܥܠ ܐܘ ܪܢܣܢܣ، ܥܠ ܐܝ ܡܬܢܚܡܘܢܘܬܘ ܘܥܝܪܘܬܘ ܘܡܬܗܘܝܘܢܘܬܘ ܕܗܘܝܘ ܒܐܘܪܝܦܝ. ܐ ܟܬܘܢ̈ܝ ܕܠܐ ܡܛܢܘ ܐܠܝܢܐ، ܐܝ ܥܝܪܘܬܘ ܐܘ ܪܢܣܢܣ ܕܗܘܝ ܒܐܘܪܝܦܝ ܠܐ ܗܘܐ. فحد مفتكر إنه ܡܫܬܥܠܢ ܕܘܪܘ، ܝܥܢܝ، ܪܒܘ ܒܘ ܡܟܬܒ ܙܒܢܘ، ܡܫܬܥܠܢ ܕܘܪܘ ولو indirect ܒܕܪܒܘ ܙܠܝܡܘ، ܒܣ ܡܫܬܥܠܢ ܐܘ ܕܘܪܢܘ. ܐܕܝܘܡܐ ܟܚܘܙܝܢܐ ܐܘ ܡܕܐ ܕܠܢ ܐܒܗܘܬܝܕܢ ܣܡܐ ܥܡ ܣܝܘܡ̈ܐ ܘܥܡ ܦܝܠܣܘܦ̈ܐ ܕܝܘܢܘܝܐ ܕܡܬܪܓܡܐ ܘܡܥܒܪܐ ܐ ܟܬܘ̈ܬܐ ܠܘ ܠܫܢܐ ܣܘܪܝܘܝܐ ܘܥܪܒܘܝܐ. ܒܥܝܢܝ ܕܪܒܘ ܗܢܐ ܡܕܐ ܐ ܟܬܘܝܕܢ ܕܟܬܘܝ ܠܢ ܒܘ ܡܕܢܚܐ ܘܡܨܥܘܝܐ، ܘܢܩܝܠܢܐ ܠܐܘܪܝܦܝ، ܘܐܕܝܘܡܐ ܟܠ ܚܕ ܡܢܝܢܐ ܕܐܘܒܥ ܕܙܝܠܐ ܠܐܝܢܐ ܒܝܬܪܟܐ، مكاتب ܒܐܘܪܝܦܝ، ܟܝܒܐ ܕܚܘܙܐ ܠܐ ܡܘܬܘ ܐܠܦܝܘ ܕܟܬܘܒ̈ܐ ܡܒܪܒܙܐ. ܡܠܝܐ ܗܪܟܐ ܘܬܡܘ. ܘܥܠ ܡܠܘܐܐ ܫܘܘܠܐ ܡܫܚܠܦܐ، ܠܐ ܒܣ ܐܘ ܕܝܢܘ. ܒܘ ܠܫܢܢܘ ܟܬܝܒ ܠܐ ܒܣ ܕܝܢܘ. ܟܬܝܒ ܦܝܠܣܘܦܘܬܘ ܒܣܘܟܘܠܘ ܓܡܝܪܘ، ܒܡܥܢܐ ܟܡܠܬܘ ܝܥܢܝ. ܘܐ ܟܬܘܢ̈ܝ موجودين ܒܐܘܪܝܦܝ. ܡܐ ܒܝܢܘܬܝܗܝ ܟܝܒܝ ܕܐܡܪܢܘ، ܡܐ ܐܫܢ̈ܐ ܐܙܝܢܘ نقل ܐܘܦܣܘܠܐ ܓܒܝܢܐ ܠܪܘܠ ܡܐ ܣܬܘܟܗܘܠܡ، ܠܟܪܘܠܝܢܐ ܟܝܬܘ ܒܝܬܪܟܐ ܥܬܝܩܬܘ ܬܡܘ. صدفة ܐܘ ܝܘܡܘ ܕܐܙܝܢܘ ܢܦܩܘܘ ܟܬܒܬܘ ܒܕܘܓܢ nyheter، على أساس ܒܥܘܝܢܘ ܣܝܡܘܝܢܘ ܦܘܚܘܡܘ ما بين ܕܘ ܓܪܡܬܝܟ ܣܘܪܝܘܝܘ ܘܣܘܝܕܘܝܘ. ܘܡܫܠܘ ܕܟܬܘܐ ܥܠ ܐ ܟܬܘܒ̈ܐ ܕܘ ܠܫܢܐ ܣܘܪܝܘܝܘ، ܐܘܠ ܕܚܙܐ ܠܝ ܝܘܡ ܩܪܐ ܠܝ ܐܝ مقالة ܕܟܝܬܘ ܒܕܘܓܢ nyheter، ܟܘܕܥܢܘ ܕܟܬܐ ܕܚܡܘ ܥܡܢܘ، ܐܝܬܘܟ ܓܡܢ ܚܛܢܘ ܠܘܟ ܠܘ valve، إنه ܠܐ ܓܡܢ ܚܛܝܢܐ ܢܘܫܘ ܠܬܡܘ ܒܘ ܫܪܘܪܘ، ܐ ܟܬܘܒ̈ܐ ܕܟܬܢܐ ܬܡܘ ܒܣ ܬܘܨܝܐ ܝܢܐ، إنه ܓܕܡܐ ܕܟܘܒܥܢܘ ܕܚܙܝܢܘ ܦܠܢ ܟܬܘܒܘ، ܡܢܛܝܢܐ ܠܗ ܚܝܪܬ ܥܠܗ، ܡܕܥܪܝܢܐ ܠܗ ܩܚܪܝܬܘ. ܒܣ ܕܚܡܘ ܥܡܢܘ إنه ܐܝܬܘܟ ܓܡܢ ܚܛܢܘ ܠܘܟ ܠܬܡܘ ܘܚܙܝ. ܒܫܪܘܪܘ ܡܢܚܬ ܠܗ ܠܝ، ܛܪܐ ܠܗ ܠܝ ܬܡܘ ܘܙܐ ܠܗ ܗܘ. ܦܐ ܐܝܫܢܘ ܬܠܘܬܘ ܝܘܡ̈ܐ ܬܡܘ ܒܒܝܬܪܟܐ ܕܐܘܦܣܘܠܐ ܟܚܝܪܢܘ ܥܠ ܐ ܟܬܘܒ̈ܐ، ܘܕܐܡܪܢܟܘܢ ܠܐ ܡܟܦܠ ܠܗ إنه ܕܡܣܓܠܢܘ ܐܢ ܫܡܘܢ̈ܐ ܟܠܝܗܝ. يمكن ܠܐ ܡܬܝܩܢܝܬ ܠܝ ܒܣ ܡܠܚܩ ܠܝ ܕܟܘܬܒܢܘ ܟܠܝܗܝ. ܦܐ ܐܝܕܐ ܒܘ ܣܘܝܕ ܟܝܬܐ ܐܘܟܐ ܟܬܘܒ̈ܐ. ܦܐ ܒܐܘܪܝܦܝ ܒܢ ܐܬܪ̈ܘܬܐ ܐܚܪ̈ܢܐ ܟܝܬܘ ܟܬܘܒ̈ܐ ܓܠܒܐ. ܘܥܕܘ ܕܐܙܝܢܘ ܠܒܠܓܝܟܐ ܒܝ ܣܘܥܪܘܬܬܝ، ܟܬܠܢ ܥܠܝܡ̈ܐ ܬܡܘ ܕܟܬܐ ܣܘܪܝܐ ܘܕܟܕܥܝ إنه ܥܠ ܒܝܬܪܟܐ ܕܘܗܢܘ. ܡܝܡܒܠܝܢܐ ܠܘܟ ܠܒܝܬܪܟܐ ܬܡܘ ܟܡܝܠܐ Louvain-la-Neuve، على أساس ܦܪܝܫܝ ܐ ܦܠܡܢܘܝܐ ܘܐ ܘܠܘܢܘܝܐ ܡܚܕܘܕܐ، ܘܡܩܬܠܐ ܥܡ ܚܕܘܕܐ، ܩܐܡ ܦܠܓܐ ܐܝ ܒܝܬܪܟܐ ܕܟܬܘܐ ܡܝܩܡ ܚܕܘ، ܦܠܝܓܠܗ، ܣܗܡܘ ܡܝܢܐ ܐܙܠܗ ܠܐ ܘܠܘܢܘܝܐ ܘܣܗܡܘ ܐܚܪܢܘ ܦܐܫ ܦܠܡܢܘܝܐ. ܦܐ ܗܬܝ ܚܬܬܘ ܡܪܐ ܠܗ la Neuve على أساس ܚܬܬܘ ܝܘ. ܦܐ ܐܙܝܢܘ ܚܙܐ ܠܝ ܟܬܘܒ̈ܐ ܓܠܒܐ ܓܠܒܐ ܬܡܘ، ܒܣ ܠܬܘܚܬܘ ܦܐܫܢܘ ܒܣ ܡܕܐ ܬܠܘܬ ܫܘܥ̈ܐ. ܘinteressant ܗܘܐ ܓܠܒܐ ܝܥܢܝ. ܦܐ ܟܬܠܢ ܝܘܪܬܘܬܘ ܥܬܝܪܬܘ، زنجين، ܓܠܒܐ، ܐܫܟܚܬܘ ܒܐܘܪܝܦܝ ܐܕܝܘܡܐ. ܘܟܕܡܪ ܠܝ ܡܫܒܗ ܠܝ ܦܘܚܘܡܢܘ ܕܐܢ ܐܒܗܘܬܝܕܢ ܢܛܪܗ ܐܣܝܘܡܐ ܕܝܘܢܘܝܐ، ܐܕܝܘܡܐ ܗܢ ܢܛܪܗ ܐܣܝܘܡܐ ܕܐܢ ܐܒܗܘܬܝܕܢ، ܘܗܢܘ ܡܕܐ ܒܩܢܥܝܕܝ ܓܠܘܙ ܡܦܨܘܚܝܢܐ ܠܗ. ܦܐ ܐܘ ܢܛܘܪܢܘ ܕܐܬܐ ܗܘܠ ܐܕܝܘܡܐ ܐܢ ܢܘܟܪ̈ܘܝܐ ܝܢܐ ܕܡܬܥܡܩܐ ܘܡܬܓܘܠܐ ܥܒܝܪܝ ܒܝ ܝܘܪܬܘܬܝܕܢ ܘܒܟܬܘܒܝܕܢ. ܦܐ ܓܠܒܐ ܡܢܝܗܝ ܟܬܘܒ̈ܐ ܚܕܘ ܡܕܐ ܕܐܒܝܥܝ، ܟܝܬ ܗܢ ܡܢܝܗܝ ܒܝܕܥܬܘ ܘܗܢ ܡܢܝܗܝ ܕܠܐ ܒܝܕܥܬܘ. ܟܬܘܒ̈ܐ ܚܕܘ ܡܕܐ ܕܐܒܝܥܝ. ܩܣܡ ܡܢܘܬܘ ܡܟܬܒܝܘܬܐ ܟܒܘܪܢ ܒܠܒܘܠܐ ܒܝܢܘܬܝܢܐ، ܒܠܟܐ ܟܘܢ سبب ܠܫܢ ܕܦܠܝܓܘܬܐ ܘܣܕܩܐ ܘܟܙܪܥܝ ܦܘܠܘܓܐ. ܐܝܕܐ ܒܝܕܥܬܘ ܐܘ ܕܠܐ ܒܝܕܥܬܘ. ܦܐ ܡܘܚܐ ܐܝܢܐ ܩܕ ܐܚܢܐ ܕܐܘܬܝܢܐ ܒܐܝܕܝܢܐ ܟܬܒܝܢܐ ܐܘ ܡܟܬܒ ܙܒܢܝܕܢ، ܘܕܡܒܚܢܝܢܐ ܘܡܦܬܫܝܢܐ ܥܠ ܟܬܘܒܝܕܢ، ܥܠ ܝܘܪܬܘܬܝܕܢ ܕܟܬܠܢ ܒܐܘܪܝܦܝ، ܟܘܡܢܘ ܓܕ ܩܕܪܝܢܐ ܕܣܝܡܝܢܐ ܡܕܘܢܐ ܓܠܒܐ. ܘܕܪܒܢܘ ܦܬܝܚܐ ܝܘ ܐܕܝܘܡ ܩܡ ܕܝܥ ܠܝ ܡܘܬܝܕܢ، ܟܬܘܬܝܟܘ ܐܝ ܫܪܒܬܐ ܚܕܬܐ، إنه ܕܕܥܘ ܡܝܕܘܢܢܝ ܘܕܐܚܢܢ ܒܕܝܢܐ ܚܝܟܝܢܐ ܪܫܝܢܐ بالنسبة ܠܝܘܪܬܘܬܝܕܢ. ܦܟܡܗܝܡܢܘ إنه ܕܗܘܐ renaissance ܒܘ ܠܫܢܐ ܣܘܪܝܝܐ. ܕܘ ܡܝܕܢܐ ܟܡܗܝܡܢܘ ܐܝܒܗ ܓܠܒܐ ܓܠܒܐ. ܥܡ ܓܒܐ ܕܘ ܡܝܕܢܐ ܟܘܒܢܐ ܕܐܡܪܢܐ ܡܕܚܪܢܐ، ܟܡܗܝܡܢܘ ܕܟܬܠܢ ܣܝܘܡܐ، ܝܥܢܝ ܟܬܘܒܐ ܘܝܘܪܬܘܬܐ ܓܠܒܐ ܕܠܬܝܘ ܝܕܥܬܐ ܐܠܝܢܐ ܐܚܢܢ. ܟܬܘܒܐ ܕܟܬܢܐ ܒܠܟܐ ܬܠܝܐ، ܒܠܟܐ ܡܛܫܝܐ. ܓܠܒܐ معقولة ܕܗܘܢ ܒܒܘܬܝ ܐܪ̈ܟܐ، ܒمكاتب، ܘمعقولة ܕܗܘܢ ܣܬܐ ܓܠܒܐ ܡܢܝܗܝ ܗܫ ܕܠܢ ܢܦܝܩܝ، ܠܘܚܙܘ، ܠܚܙܢ ܝܥܢܝ. ܠܬܘܐ ܡܙܘܢܐ ܟܕܘܡܐ ܕأكيد ܫܡܥܝܬܘ ܥܠ ܐܠܦܝܬܐ ܕܩܘܡܪܢ ܕܘ ܝܡܐ ܡܝܬܐ، The Dead Sea Scrolls، ܕܘ ܕܗܒ ܣܪܘܠܢܐ. ܟܬܢܐ ܟܬܒܝܘܬܐ ܕܟܕܥܪܝ تقريبا 100، 200 ܫܢ̈ܐ ܡܩܡ ܡܫܝܚܐ. ܕܚܙܢܘ ܐܢܐ ܡܐ ܒܝܢܬܝܗܝ ܠܚܣܝܘ ܝܫܘܥ ܨܡܘܐܝܠ ܕܣܘܪܝܝܐ ܐܪܬܘܕܘܟܣ، ܘܕܡܗܙܡܝ ܠܗ ܗܢܝ ܐܝ ܫܢܬܐ ܕ47 ܡܩܡ ܡܕܡܝܫܬܣܐ ܝܣܪܐܝܠ، ܡܗܙܡܝ ܠܗ ܘܐܙܐ ܠܗ ܠܐܡܪܝܟܐ، ܘܒܐܡܪܝܟܐ ܪܗܝܬܐ ܒܝ ܚܪܝܬܐ ܐܝܘ ܕܘ ܒܬܪܗ ܠܐ ܒܥܕ ܡܙܒܢܗ ܩܡܝܬܐ ܐܠܝܗܝ ܦܬܝܚܐ، لأن ܐܝ ܥܕܬܝܕܢ ܐܝ ܦܛܪܝܪܟܘܬܐ ܒܝܢܬ ܕܐ دول ܕܐܢ ܐܬܪ̈ܘܬܐ ܥܪ̈ܒܝܐ ܗܘܐ، ܒܣ ܒܝ ܚܪܝܬܐ ܡܫܕܪܗ ܚܕ ܣܘܪܝܝܐ ܥܝܫܘ ܒܐܡܪܝܟܐ، ܘܡܪܗ ܠܡܩܐ ܟܘܒܐ ܙܘܙ̈ܐ ܟܕܒܝܢܐ ܠܗ، ܗܘܐ ܠܗ 250,000 ܕܘܠܪ̈ܐ ܒ51. ܘܗܢܝ ܟܬܘܒܐ ܗܘܠ ܥܕܐ ܘܡܕܐ ܕܟܝܬ ܟܬܝܒܐ ܐܦܐ، ܐܘ ܫܪܪܐ ܒحقيقة ܠܐ ܒܝܥܝ ܕܡܦܩܝ ܠܗ. ܦܐܢܐ ܟܡܗܝܡܢܘ ܕܟܝܬ ܡܝܕܘܢܐ ܡܘ ܕܡܝܘ ܕܐܢܝ ܕܠܬܢܐ ܝܕܝܥܐ، ܐܘ ܕܟܬܢܐ ܬܠܝܐ، ܘܡܝܕܘܢܐ ܒܘ ܫܟܠܢ. ܕܝܠܢܐܝܬ ܒܬܪ ܡܕ ܐܚܢܢ ܟܥܡܐ ܐܘ ܐܘܡܬܐ ܣܘܪܝܝܬܐ ܡܘ ܥܡܝܕܢ، ܐܣܝܘܡܐ ܕܡܩܡ ܡܫܝܚܝܘܬܐ، ܠܚܙܠܢ. دائما ܟܡܝܢܐ ܘܩܘܪܝܢܐ ܒܟܬܒܐ ܕܐܢ ܐܒܗܬܝܕܢ ܟܘܟܬܒܝ ܟܡܝܢܐ ܩܕ ܡܩܒܠ ܠܗ ܡܫܝܚܝܘܬܐ، ܡܘܩܕܐ ܐܟܬܘܒܐ ܥܬܝܩܐ ܕܝ ܚܢܦܘܬܐ. طبعا ܕܝ ܚܢܦܘܬܐ ܐܟܬܘܒܐ ܟܠܝܗܝ ܠܘ ܥܠ ܐܝ ܚܢܦܘܬܐ ܡܫܓܘܠܝ ܗܘܘ، ܐܠܐ ܡܐ ܟܬܘܐ ܝܕܥܘܬܐ ܣܬܐ ܐܦܐ. ܟܬܘܐ ܝܕܥܘܬܐ ܥܠ ܐܝ ܡܘܙܠܬܐ، ܥܠ ܐܘ فلك، ܟܬܘܐ ܝܕܥܘܬܐ ܥܠ ܐܘ astronomy، ܟܬܘܐ ܝܕܥܘܬܐ ܥܠ ܐܝ ܐܘܣܝܘܬܐ، ܟܬܘܐ ܝܕܥܘܬܐ ܥܠ ܐܘ ܡܬܡܛܐ، ܘܡܝܕܘܢܐ ܓܠܒܐ ܝܥܢܝ. ܦܗܢܝ ܟܠܝܗܝ ܟܡܝ ܡܘܩܕܢܐ ܘܠܐ ܦܐܫ ܠܢ ܡܕܐ ܡܢܝܗܝ. ܐܘܢܐ ܟܘܬܢܐ ܟܕ ܟܡܝܢܐ ܒܬܝܣ، ܒܣܒܪܐ ܚܕܬܐ، ܒܬܐܘܪܝܐ ܚܕܬܐ. إنه ܟܘܡܪܢܐ ܠܬܝܘ معقول ܕܐܟܬܘܒܐ ܟܕܘ ܡܕܐ ܕܡܪܗ ܠܢ ܐܒܗܬܐ إنه ܕܡܘܩܕܝ. أول ܡܕܐ ܟܡܗܝܡܢܘ ܒܬܪܝ ܡܝܕܘܢܐ، إنه ܕܠܬܝܘ ܫܪܪܐ ܘܡܡܪܢܐ. ܚܕ ܡܢܝܗܝ ܐܢ ܐܒܗܬܝܕܢ ܒܬܪ ܡܡܫܝܚܝܘܬܐ مباشرة ܡܣܘܝܐ، ܠܬܝܘ معقولة ܕܢܘܦܩ ܠܢ ܟܬܘܒܐ ܓܒܘܪܐ ܝܕܥܬܢܐ ܚܫܒܬܢܐ ܟܕ ܒܪܕܝܨܢ، ܡܘܪ ܐܦܪܝܡ، ܡܘܪ ܝܥܩܘܒ ܕܣܪܘܓ، ܦܝܠܟܣܝܢܘܣ ܕܡܒܘܓ، ܒܪ ܡܥܕܢܝ، ܒܪ ܥܒܪܝܐ، ܝܫܘܥ ܕܨܘܒܐ، ܡܘܪ ܢܪܣܝ، ܐܦܪܗܛ، ܘܥܣܪܘܬܐ ܘܡܐܘܬܐ ܕܩܢܘܡܐ ܚܪ̈ܢܐ. ܠܬܘܐ معقولة ܕܢܦܩܝ ܗܢܝ direct ܒܬܪ ܡܕܡܕܐ ܡܫܝܚܝܘܬܐ، ܘܕܟܬܒܝ ܒܘ ܥܘܡܩܢܐ، ܠܐ ܟܬܘܒܐ ܣܬܐ ܒܠܫܢܐ ܢܘܟܪܝܐ، ܠܘ ܕܗܘܝܐ ܒܠܫܢܐ ܢܘܟܪܝܐ ܟܕܡܝܢܐ ܡܥܒܕܠܗ ܐܘ ܝܠܝܦܝ ܩܪܠܗ ܒܡܕܪܫܘܬܐ ܕܘ ܣܘܝܕ ܐܘ ܕܝ ܝܘܢܝܐ، ܟܬܘܒܐ ܒܘ ܠܫܢܐ ܝܘܢܝܐ ܕܡܝܢܐ، ܐܘ ܟܬܘܒܐ ܒܘ ܠܫܢܐ ܣܘܝܕܝܐ ܐܘ ܬܘܪܟܝܐ ܐܘ غير. ܒܣ ܗܢܝ ܟܬܘܒܐ ܒܘ ܠܫܢܐ ܣܘܪܝܝܐ. ܦܐܝ ܝܕܥܘܬܢܝ ܠܬܝܘ معقولة ܟܕ ܚܕ ܡܫܪܐ ܕܡܥܡܪ ܡܕܐ ܡܕܪܫܬܐ ܡܘ ܫܘܪܝܐ، ܐܝ ܡܕܪܫܬܐ مباشرة ܕܡܦܩܘ ܦܝܠܣܘܦܐ ܘܟܬܘܒܐ ܘܝܕܥܬܢܐ ܡܝܕܘܢܐ ܒܘ ܫܟܠܢ. ܗܢܝ ܐܠܐ ܡܪܒܝܐ ܘܢ ܘܡܪܒܢ ܘܚܙܠܗ ܘܡܬܥܪܦܗ ܘܩܪܠܗ ܐܝ ܝܘܪܬܘܬܐ ܕܟܬܘܐ ܡܩܡ ܡܫܝܚܝܘܬܐ. لأن ܐܘ ܘܪ̈ܝܕܢܝ موجودين ܘܝܢܐ ܒܝܪܥܐ. ܘܐܘ ܣܒܒ ܕܢܦܩ ܠܢ ܚܫܒܬܢܐ ܘܝܕܥܬܢܐ ܘܟܬܘܒܐ ܒܘ ܫܟܠ ܕܢܦܩ ܗܬܝ ܟܡܐ ܕܝܠܗ ܕܟܬܠܢ ܡܫܠܡܢܘܬܐ ܡܪܕܘܬܢܝܬܐ، ܝܥܢܝ kulturell Tradition ܣܘ ܥܡܢܐ. ܫܟܚܬܐ ܗܘܐ ܒܘ ܠܫܢܢܐ. ܘܡܘ ܣܒܒܢܐ ܟܚܘܙܝܢܐ إنه ܕܢܦܩ ܢܫܐ ܗܘܟܐ ܓܒܘܪܐ. ܘܐܢ ܕܠܐ ܒܚܝܐ ܐܟܐ ܬܘܒܢܝ، ܒܩܢܥܝܕܝ ܠܐ ܡܛܢܘܐ ܠܕܪܓܐ ܗܘܟܐ ܥܠܝܐ ܒܘ ܚܩܠܢܐ. ܐܘ ܣܘܡܟܐ ܚܪܢܐ، ܝܥܢܝ ܐܘ argument ܚܪܢܐ، ܕܟܣܢܐ ܕܐܘ ܡܐܡܪܢܐ ܕܟܒܥܢܐ ܕܐܡܪܢܐ ܠܗ ܟܝܬ ܡܕܚܪܢܐ. ܐܝܐ ܕܥܬܢܐ ܘܐ ܟܬܘܒܐ ܕܢܦܩ ܒܝܢ ܐܘ ܥܡܐ ܕܝܕܢ ܡܘ ܫܘܪܝܐ ܕܝ ܡܫܝܚܝܘܬܐ؟ ܟܕ ܐܡܪ ܠܝ ܟܕܥܪܝ ܐܘ ܘܪ̈ܝܕܬܐ ܠܝܘܪܬܘܬܐ ܕܡܩܡ ܡܫܝܚܝܘܬܐ. ܘܠܬܝܘ ܡܕܐ معقول ܐܢܐ ܐܒܗ̈ܬܐ ܟܕܘ ܡܕܐ ܕܐܡܪܗ ܐܢܐ ܕܡܘܩܕܗ ܐܝ ܝܘܪܬܘܬܐ ܥܬܝܩܬܐ ܕܡܩܡ ܡܫܝܚܝܘܬܐ. ܐܝܟܢܐ ܕܒܬܪ، ܠܫܢ ܕܒܬܪ ܒܙܒܢܐ ܟܪܝܐ ܘܠܐ ܝܪܝܟܐ، ܕܙܢ ܘܕܡܠܬܓܢ، ܕܡܬܓܘܣܝ ܘܕܡܣܬܪܚܝ، ܕܡܣܩܝ ܒܝ ܝܘܪܬܘܬܐ ܝܘܢܝܬܐ ܕܟܬܘܐ ܡܩܡ ܡܫܝܚܝܘܬܐ. ܝܥܢܝ ܐܙܢ ܣܐ ܟܬܘܒ̈ܐ، ܣܐ ܦܝܠܣܘܦ̈ܐ ܝܘܢܝ̈ܐ ܕܡܩܡ ܡܫܝܚܝܘܬܐ، ܘܡܬܪܓܡܐ ܐܟ ܟܬܘܒ̈ܬܐ ܠܘ ܠܫܢܐ ܣܘܪܝܝܐ. هل معقول ܝܘ ܟܕܐܬܢ ܡܘܩܕܝ ܐܝ ܝܘܪܬܘܬܬܐ، ܐܝ ܥܬܝܩܬܐ ܕܡܩܡ ܡܫܝܚܝܘܬܐ، ܠܫܢ ܕܡܩܠܒܝ ܐܝ ܦܬܐ ܚܪܝܬܐ ܕܙܢ ܡܬܪܓܡܝ ܝܘܪܬܘܬܐ ܚܪܝܬܐ ܕܡܩܡ ܡܫܝܚܝܘܬܐ؟ ܦܗܪܟܐ ܟܚܙܢܐ ܕܟܝܬܘ ܣܦܝܩܘܬܐ، ܚܠܝܘܬܐ ܝܥܢܝ. ܦܡܘ ܣܒܒܢܐ ܟܐܡܪܢܐ ܐܢܐ ܐܟ ܟܬܘܒܢܝ ܕܝܕܢ لابد ܐܠܐ ܡܐ ܕܗܘܢ ܫܩܝܚ̈ܐ ܒܕܘܟܬܐ ܡܕܐ ܝܥܢܝ. ܘܗܢܐ ܫܩܘܠ ܛܥܢܐ ܘܠܝܬܐ ܝܘ ܥܠ ܚܨܐ ܕܝ ܫܪܒܬܐ ܚܕܬܐ ܒܩܢܥܝܕܝ، ܐܢܐ ܕܡܝܣܢ ܒܘܚܢ̈ܐ ܘܦܘܬܘܫ̈ܐ ܥܠ ܫܘܘܠܢܝ، ܘܟܐܡܪܢܐ ܟܝܒܢ ܕܡܛܝܢܐ، طبعا ܕܩܛܦܝܢܐ ܦܝܪ̈ܐ ܘܒܠܟܐ ܐܘ ܩܛܦܐ ܕܦܝܪ̈ܐ ܡܘܝ ܕܙܒܢܐ، ܒܣ ܥܡܝܢܐ ܥܡܐ ܐܘ ܩܛܦܐ ܕܦܝܪ̈ܐ ܠܡܕ ܠܗ ܙܒܢܐ. ܦܠܬܢܐ ܡܕܐ ܕܗܘܝܢܐ ܐܚܢܐ ܠܪܘܠ ܟܕܟܡܝ ܡܕܐ ܫܢܝܙ̈ܐ، ܕܠܐ ܡܘܝ ܕܥܡܝܢܐ ܣܬܐ ܙܒܢܐ، ܥܡܝܢܐ ܣܬܐ ܟܡܘܝ ܕܙܒܢܐ ܡܕܢܐ. ܟܝܒܝ ܕܐܡܪܢܐ ܒܝ ܚܪܝܬܐ ܕܥܠܘ ܦܘܢܝܢܐ ܕܥܠܘ ܫܘܘܠܐ ܩܡܘܝܐ، ܐܢܐ ܟܒܥܢܐ ܕܐܡܪܢܐ ܕܟܬܠܢ ܘܪ̈ܝܕܐ ܒܝ ܐܪܥܐ. ܘܐܘ ܘܪ̈ܝܕܢܝ ܟܡܒܠܘܪܝ، ܟܚܠܩܝ ܠܢ ܨܘܪܬܐ، ܟܡܘܚܠܢ ܟܝܢܐ ܒܝ ܐܪܥܐ ܐܠܝܢܐ، ܕܩܕܪܝܢܐ ܒܘܢܝܢܐ ܐܘ ܪܢܝܐ ܐܘ ܐܘ ܦܠܚܢܝܕܢ ܕܡܩܝܡܝܢܐ ܠܗ ܥܠ ܕܘܡܣ̈ܐ ܕܟܬܢܐ ܡܘܕܡܝܢܐ ܝܥܢܝ، ܕܟܬܘܠܢ ܣܢܘܕܐ ܐܠܝܢܐ ܒܚܨܝܢܐ. ܐܘ ܠܫܢܐ ܟܡܚܫܘ ܥܡܘܕܐ ܦܩܪܬܢܝܐ، ܪܓܪܕ ܟܕܟܡܝܢܐ ܒܘ ܙܘܥܐ ܕܟܠ ܦܠܚܢܐ ܐܘܡܬܢܝܐ. ܕܠܐ ܡܘ ܠܫܢܐ ܕܟܝܬܘ ܓܒܝܢܐ، ܟܝܒܢ ܡܫܝܠܝܢܐ ܟܠܝܢܐ ܠܚܕܕܐ، ܕܠܐ ܡܘ ܠܫܢܐ، ܐܕܝܘܡܐ ܥܓܒ ܡܢܘܐ ܕܟܬܦܪܫܘܐ ܐܚܢܐ ܡܐ عرب، ܡܢܘܐ ܕܟܬܦܪܫܘܐ ܐܚܢܐ ܡܐ ܟܘܪܕܘܝ، ܡܢܘܐ ܕܟܬܦܪܫܘܐ ܐܚܢܐ ܡܐ ܬܘܪܟܘܝ، ܡܐ ܥܡܐ ܕܟܬܘܝܢܐ ܫܟܝܚ̈ܐ ܒܝܢܬܝܗܝ. ܦܕܠܐ ܐܘ ܠܫܢܐ ܐܘ ܒܝܘܐ ܠܢ ܐܝ ܗܝܘܬܬܝ ܘܫܘܚܠܦܢܐ ܠܟ ܡܗܝܡܢܐ ܕܐܕܝܘܡܐ ܟܕܪܚܫܝܘܝܢܐ ܒܪܘܚܝܢܐ ܕܟܬܢܐ ܥܡܐ ܡܪܐ ܕܡܪܕܘܬܐ ܦܪܝܫܬܐ ܕܝܠܢܝܬܐ، ܕܓܠܘܙܡ ܡܫܬܒܗܪܝܢܐ ܐܝܒܐ ܓܠܒܐ. ܘܡܘܟܐ ܟܚܙܝܢܐ ܐܢܢܩܝܘܬܐ ضرورية ܓܠܒܐ، ܐܢܐ ܕܡܣܦܩܝܢܐ ܚܝܠܐ، ܠܐ ܒܣ ܕܢܛܪܝܢܐ ܐܘ ܠܫܢܐ ܒܠܚܘܕܐ، ܐܠܐ ܥܡ ܓܒܐ ܕܡܛܘܪܝܢܐ ܠܗ ܣܬܐ. ܘܥܕܐ ܟܕܐܬܝܢܐ ܠܘ ܫܘܘܠܐ ܕܬܪܝ ܕܐܡܪ ܠܝ ܚܕܪ ܐܝܢܐ ܠܥܙܐ ܡܢ ܠܥܙܝܕܢ ܓܠܘܙܡ ܕܡܬܟܢܫܝܢܐ ܘܕܠܬܡܝܢܐ. ܥܠܘ ܫܘܘܠܢܐ ܐܝ ܡܥܠܝܘܬܐ ܕܡܪܢ ܡܪܝ ܝܘܚܢܢ، ܚܣܝܐ ܝܘܚܢܢ ܕܘܠܒܢܝ، ܡܙܒܢܢ ܦܢܐ ܠܗ ܘܐܡܪ ܠܗ ܒܘ ܫܟܠܢܐ: ܫܘܚܠܦ ܠܥܙܝܢ ܥܠܬܐ ܘܪܒܬܐ ܕܦܠܝܓܘܬܢ. ܐܘܡܪ ܐܘ ܫܘܚܠܦܐ ܕܟܝܬ ܒܠ ܠܥܙܝܕܢ، ܣܒܒ ܕܘܡܣܢܝܐ ܝܘ ܠܝ ܦܠܝܓܘܬܝܕܢ ܒܝܢ ܠܡܐ ܥܪܒܝܐ ܘܠܡܐ ܕܢܚܘܝܐ. ܘܗܢܐ ܟܡܥܬܩܕܢܐ ܐܢܐ ܡܕܐ ܫܪܪܐ ܝܘ 100%. ܬܫܥܝܬܐ ܘܫܪܒܐ ܣܓܝܐ ܒܘ ܡܟܬܒ ܙܒܢܐ ܟܣܘܗܕܝ ܘܟܡܚܘܢ، ܠܘ ܕܗܘܐ ܗܘܐ ܠܫܢܐ ܚܕ ܠܐ ܒܢܝ̈ܢܫܐ، ܠܐ ܐܢܣܢܐ ܕܟܠܝܐ ܒܒܪܝܬܐ، أكيد ܟܕ ܡܛܢ ܗܘܐ ܐܘ ܟܕ ܣܝܡܝ ܗܘܐ ܬܕܡܪܬܐ ܕܪܒ ܡܘ ܡܕܐ ܕܣܡܐ ܗܠ ܥܕܐ. ܘܟܕ ܡܬܠܐ ܘܦܝܠܝܬܐ ܟܝܒܝ ܕܐܡܪ ܢܐ ܡܕܐ ܥܠ ܐܘ ܒܠܒܠܐ ܕܐܘ ܒܪܓܐ ܕܒܒܠ. ܕܥܪܝܢܐ ܠܙܒܢܐ ܕܡܩܡ ܡܫܝܚܐ ܘܡܡܛܝܢܐ ܐܘ ܒܪܓܐ ܕܒܒܠ ܒܠܝܢܐ. ܐܝܕܐ ܐܝ ܡܟܠܢܘܬܐ، ܝܥܢܝ ܐܘ ܦܘܣܛܘܢܕܐ، ܫܪܪܐ ܝܘ ܐܘ ܕܘܓܠܐ ܝܘ ܠܛܥܝܢܐ ܕܟܝܬܘ ܠܘܓܝܩܝ ܘܡܠܝܠܘܬܐ ܚܕܪܐ ܫܘܐܠܐ. إنه ܐܝܢܐ ܩܕ ܡܥܡܪ ܠܗ ܐܘ ܒܪܓܐ ܕܒܒܠ، ܐܡܪ ܠܗ ܐܠܗܐ ܓܠܙܡ ܕܡܒܠܒܠ ܐܠ ܠܫܢ̈ܐ، ܠܫܢ ܕܠܐ ܡܣܬܟܪܝ ܘܕܦܗܡܝ ܚܕܕܐ، ܘܡܘܣܐ ܒܒܢܐ ܡܒܠܒܠܝ ܐܠ ܠܫܢ̈ܐ. ܦܐ ܐܘ ܒܠܒܠܐ ܕܐܠ ܠܫܢ̈ܐ ܟܚܠܩ ܥܣܩܘܬܐ. ܐܘ ܚܝܕܐ ܕܐܠ ܠܥܙܐ ܘܕܐܠ ܠܫܢ̈ܐ ܟܡܥܕܪ ܘܟܒܢܐ ܥܬܝܕܘܬܐ. ܒܘ ܫܘܪܝܐ ܕܘ ܕܪܢܐ ܡܚܬ ܫܬܐܣܬܐ ܐܠ ܠܫܢܐ ܬܒܝܠܝܐ ܕܟܡܩܪܐ ܐܣܦܪܢܬܘ. ܘܡܚܬ ܐܝ ܫܬܐܣܬܬܝ ܕܘ ܠܫܢܢܐ على أساس ܕܒܪܢ ܣܘܟܠܐ ܘܕܦܗܡܝ ܐܘ ܥܡܐ ܘܐܢܫܐ ܚܕܕܐ ܛܘܬܪ. ܘܐܝ ܡܥܢܐ ܕܐܣܦܪܢܬܘ ܒܘ ܠܫܢܐ ܠܬܝܢܝܐ ܟܥܢܐ ܡܠܝܐ ܣܒܪܐ ܝܥܢܝ. ܦܐ ܐܘ ܣܝܘܡܐ ܕܝ ܫܬܐܣܬܬܝ ܘܒܥܘܐ إنه ܕܡܩܕܡ ܐܢܫܐ ܠܚܕܕܐ ܙܬܪ ܠܫܢ ܕܡܩܕܡܝ ܬܫܡܫܬܐ ܙܬܪ ܕܝ ܐܢܫܘܬܐ. ܒܘ ܙܒܢܢܐ تماماً ܕܘܥܕܐ ܕܟܬܢܐ ܐܝܒܗ. ܐܘ ܫܘܐܠܐ ܡܚܬܐ ܟܡܕܪܫܢܐ ܩܚܪܝܬܐ. ܘܟܬܠܗ ܐܟܬܘܐܠܝܬܝܬ، ܝܥܢܝ ܗܘܫܝܘܬܐ. ܙܬ ܡܐ ܟܠܢܐ ܩܐ ܒܥܠܬܐ ܕܘ ܚܝܕܐ ܐܘܪܝܦܝܐ ܕܐܕܝܘܡܐ. ܘܡܘܚܐ ܟܝܬ ܪܢܝܐ ܕܡܕܥܪ ܒܘ ܚܝܕܐ ܐܘܪܝܦܝܐ ܕܐܕܝܘܡܐ ܠܘ ܠܫܢܐ ܠܬܝܢܝܐ ܐܝܟܢܐ لحتى ܕܡܢܩܨܝ ܐܢ ܢܦܩܬܐ ܕܟܙܝܠܗ ܥܠ ܐܘ ܬܪܓܡܐ ܘܥܠ ܐܝ ܡܥܒܪܢܘܬܐ ܕܡܠܘܐܐ ܕܟܡܟܬܒܝ ܒܘ ܚܝܕܐ ܐܘܪܝܦܝܐ ܐܕܝܘܡܐ. لأن ܟܡܟܠܬ غلبة. ܐܕܝܘܡܐ ܟܝܬܘ ܟܐܡܪܢܐ ܕܠܐ ܘܝܢܐ ܓܠܛܐ حوالي ܡܩܐ ܗܢܐ 15 ܢܝ. ܩܘܪܒܐ ܕ10 ܠܫܢ̈ܐ، ܓܠܙܡ ܐܘ ܡܕܐ ܕܟܢܦܩ ܒܘ ܚܝܕܐ ܐܘܪܝܦܝܐ ܡܟܬܘܒ ܒ10 ܠܫܢܢ̈ܐ. ܘܗܢܘ ܟܚܠܩ ܥܣܩܘܬܐ غلبة. ܠܫܢ ܕܩܛܥܝ ܩܡܘܬܐ ܕܝ ܥܣܩܘܬܬܝ، إنه ܩܝ ܕܗܘܐ ܗܘܐ ܠܫܢܐ ܚܕ ܠܘ ܚܝܕܐ ܐܘܪܝܦܝܐ ܒܪܐ ܗܘܐ ܦܫܝܛܘܬܐ ܕܦܗܡܝ ܚܕܕܐ ܙܬܪ. ܒܪܝܬܐ ܥܠ ܩܪܝܒܐ ܠܐ ܟܗܘܐ ܠܗ ܠܫܢܐ ܚܕ. ܗܢܘ ܡܕܐ مستحيل ܝܘ ܟܕܥܝܢܐ. ܐܠܐ ܐܡ ܡܬܠܢܝ ܕܡܪܠܝ ܐܥܠܝܗ، ܕܝ ܣܢܝܩܘܬܐ ܡܩܐ ܪܒܬܐ ܝܘ ܠܘ ܚܝܕܐ ܕܐܠ ܠܥܙܝܕܢ. ܟܕ ܡܪܠܗ ܠܚܣܝܐ ܝܘܚܢܢ ܕܘܠܒܢܝ غلبة ܪܒܬܐ ܝܘ. ܘܫܪܛ ܕܡܣܢܝܐ ܟܢܫܬܥܝܐ ܒܘ ܩܝܪܘܐ ܕܡܩܪܘܝܢܐ ܐܓܒܐ ܡܫܚܠܦܐ ܕܘ ܥܡܝܕܢ ܠܚܕܕܐ. ܘܐܢ ܕܠܐ، ܐܚܢܐ ܘܐܡܐ ܕܢܚܘܝܐ ܠܝܬܠܢ ܡܕܐ ܕܟܡܨܪܠܢ ܒܚܕܕܐ. ܘܗܢܘ، ܐܘ ܡܕܢܐ ܟܝܒܝ ܕܐܡܪܢܐ ܒܬܪ ܡܐ ܢܣܝܢܐ ܘܦܘܠܚܢܐ ܕܐܫܢ̈ܐ غلبة ܕܗܘܝ ܠܢ ܥܡ ܚܕܕܐ. ܐܝܢܐ ܩܕ ܠܐ ܡܫܓܘܠܝܢܐ ܠܫܢܐ ܚܕ، ܘܕܦܗܡܝܢܐ ܚܕܕܐ، ܘܕܡܩܪܘܝܢܐ ܠܚܕܕܐ ܠܫܢܐܝܬ، ܓܕ ܦܝܫܝܢܐ ܪܚܘܩܐ غلبة ܡܢ ܚܕܕܐ. ܐܘ ܠܥܙܐ ܣܘܕܝܐ ܡܕܢܚܝܐ ܢܘܟܪܝܐ ܝܘ ܐܥܠܝ ܘܐܥܠܝܟܘ ܟܐܡܪܢܐ، ܒܩܪܝܒܘܬܝܕܐ ܒܠܟܐ ܩܪܝܒܐ ܝܘ ܟܕ ܐܘ ܡܕܐ ܕܟܬܝܘ ܐܘ ܥܪܒܝܐ ܘܐܘ ܥܒܪܝܐ. ܦܐ ܡܘܣܐ ܒܒܢܐ، ܒܬܪ ܡܕܓܠܙܡ ܟܘܪܚܝܢܐ ܥܠ ܐܘ ܡܕܐ ܕܟܡܚܝܕ ܘܠܐ ܕܟܦܠܓ، ܘܐܘ ܠܫܢܐ ܟܬܒܢܝܐ ܕܟܘܒܥܢܐ ܕܐܡܪܢܐ ܠܗ ܟܕ ܡܪܠܝ ܒܘ ܫܘܪܝܐ ܠܫܢܐ ܡܘܬܢܝܐ ܗܘ ܝܘ ܕܟܡܚܝܕ ܠܢ. ܘܡܘܚܐ ܓܠܙܡ ܕܗܘܐ ܫܬܐܣܬܐ ܠܘ ܦܘܠܚܢܝܕܢ. ܐܘ ܠܫܢܐ ܡܘܬܢܝܐ ܠܝܬܝܘ ܢܘܟܪܝܐ ܥܠ ܓܒܐ ܡܓܒܐ ܕܝ ܐܘܡܬܝܕܢ. حتى ܗܘܠ ܙܒܢܐ ܚܪܝܢܝ، ܐܡܐ ܕܢܚܘܝܐ ܬܪܘܝ، ܡܐ ܟܠܕܝ̈ܐ ܘܢܣܛܘܪ̈ܢܝܐ، ܗܘܠ ܐܝ ܫܢܬܐ ܕܢܫܬܝ ܐܢܐ ܚܙܐ ܠܝ ܒܝ ܣܥܘܪܬܬܝ ܕܙܝܢܐ ܠܒܠܓܝܟܐ ܟܬܒ̈ܐ ܕܟܬܝܒܝ ܘܚܬܝܡܝ تحت ܕܘ ܦܣܣܐ ܕܝ ܦܛܪܝܪܟܘܬܐ ܡܕܢܚܝܬܐ ܒܐܡܪܝܟܐ، ܒܘ ܠܥܙܐ ܟܬܒܢܝܐ. ܦܐ ܠܐ ܗܘܠܗ ܙܒܢܐ غلبة ܕܡܣܬܥܡܠ ܠܗ ܐܘ ܠܥܙܐ ܣܘܕܝܐ ܕܟܡܣܬܥܡܠܝ ܠܗ ܥܕܐ. ܐܝ ܣܦܪܝܘܬܝܕܢ ܟܠܗ ܒܘ ܠܫܢܢܐ ܟܬܝܒܐ، ܘܬܪܐ ܕܘ ܒܘܩܐ ܕܡܪܓܐ ܬܓܝܘܢܝܐ ܕܡܟܢܫܝ ܠܡܪܢ ܚܣܝܐ ܐܘܓܝܢ ܡܢܐ ܟܣܘܗܕܝ ܥܠ ܐܘ ܡܕܢܐ، لأن ܬܡܐ ܟܬܒܠܗ ܐܟ ܟܬܒ̈ܐ ܕܓܒܐ ܟܠܝܗܝ، ܕܟܠܕܝ̈ܐ، ܕܢܣܛܘܪ̈ܢܝܐ، ܕܝܥܩܘܒܝ̈ܐ، حتى ܕܡܪ̈ܘܢܝܐ، ܘܡܠܬܡܝ ܠܗ ܒܬܪܝ ܕܘ ܒܘܩܐ ܕܟܬܒ̈ܐ ܝܥܢܝ. ܘܟܠ ܚܕ ܡܢܝܢܐ ܕܟܘܕܥ ܐܘ ܟܬܒܢܝܐ، ܡܓܒܢܝ ܟܠܝܗܝ ܟܝܒܐ ܕܩܪܐ ܘܦܗܡ ܕܠܐ ܐܝܕܘ ܥܣܩܘܬܐ. ܐܝ ܣܝܡܬܐ ܕܘ ܠܫܢܐ ܣܘܪܝܝܐ ܕܣܝܡܐ ܡܐ ܡܪܢ ܡܪ ܬܐܘܡܐ ܐܘܕܐ، ܕܟܫܘܐ ܠܟܠ ܐܝܩܪܐ ܪܒܐ، ܟܬܠܝ ܠܗ ܐܝܩܪܐ ܕܠܐ ܬܚܘܡܐ ܟܕܟܡܝ. ܒܘ قاموس، ܒܘ ܠܟܣܝܩܘܢ ܪܒܐ ܕܣܡ ܠܗ، ܘܕܚܙܢ ܠܗ ܐܡܐ ܠܗ ܘܐܒ ܢܛܩܘ ܠܗ ܕܘ ܠܫܢܐ ܣܘܪܝܝܐ ܒܓܘܗ. ܘܐܘ ܠܟܣܝܩܘܢ ܕܡܪ ܐܘܓܝܢ ܡܢܐ ܕܟܬܝܒܝ ܐܬܪ̈ܐ ܟܬܝܒܝ. ܟܬܘܝܢܐ ܐܬܪ̈ܐ ܕܐܝܡܐ ܕܢ ܚܘܝܐ، ܠܐ ܬܘܝܢܐ ܠܐ ܝܥܩܘܒܘܝܐ ܘܠܐ ܡܕܐ. ܐܬܪ̈ܐ ܟܬܘܒܐ ܒܘ ܠܥܙܐ ܟܬܘܒܢܘܝܐ. ܦܐ ܐܝ ܣܦܪܝܘܬܐ ܐܝܕܢ ܟܕ ܡܕܐ ܕܟܚܙܝܬܘ ܓܘܢܐܝܬ ܒܘ ܠܫܢܢܘܝܐ. ܣܦܪܝܘܬܐ ܟܕ ܡܪܠܝ ܡܩܡ ܕܟܬܢܐ ܐܒܐ ܬܪܟܐ ܕܒܪܝܬܐ ܡܠܝܡܢܐ. ܐܪܐ ܡܕܐ ܡܠܝܠܘܝܐ، ܗܠ ܡܕܐ منطقي. إنه ܕܛܘܪܝܢܐ ܐܘ ܥܘܬܪܢܐ ܐܝܟܢܐ ܕܡܬܓܘܣܝܢܐ، ܕܡܬܐܣܪܝܢܐ ܒܠܥܙܐ ܛܘܪܝܐ ܕܟܬܝܘ سقط ܘܚܠܝܛܐ ܡܐ ܠܫܢ̈ܐ ܡܫܚܠܦ̈ܐ. ܘܕܠܐ ܟܙܝܕܝ ܐܒ ܢܛܩܘ ܠܝܕܐ ܐܟ ܚܒܪܝܕܐ ܙܕ ܡܐ 2000، 3000 ܚܒܪ̈ܐ. ܦܐ ܡܘ ܣܒܒ ܐܢܐ ܟܚܙܝܢܐ ܠܗ ܡܕܐ غلبة ܠܐ منطقي. لأن ܟܪܝܣܢܐ، ܟܚܝܣܢܐ غلبة ܥܠ ܐܘ ܠܫܢܐ ܟܬܘܒܢܘܝܐ، ܐܘ ܠܫܢܐ ܟܡܫܒܗ ܠܝ ܪܘܚܐ ܕܟܡܚܪܟܐ ܐܘ ܓܘܫܡܐ ܕܘ إنسان، ܕܘ ܒܪܢܫܐ. ܘܐܘ ܓܘܫܡܐ ܗܪܟܐ ܗܝܐ ܐܝ ܝܘܡܬܘܝܐ. ܘܗܕܘܡܐ ܕܘ ܓܘܫܡܢܐ ܐܢܐ ܒܢܝ̈ ܕܝ ܝܘܡܬܘܢܐ، ܕܟܬܢܐ ܐܒܢܝ ܕܚܕܐ ܐܘܡܬܐ. ܐܝܕܐ ܕܗܕܘܡܢܝ ܚܕ ܠܦܘܗܡ ܠܘ ܚܪܢܐ، ܐܝ ܕܪܒܐ ܓܕ ܢܛܪܝ ܐܘ ܓܘܫܡܬܐ ܡܟܝܘܐ ܘܡܟܪܗܢܐ ܕܓܕ ܥܒܪ ܒܓܘܗ. لأن ܐܝܢܐ ܩܕ ܗܕܘܡܐ ܚܕ ܡܘ ܓܘܫܡܢܐ ܕܟܝܘܠܗ ܘܕܡܣܪܚ ܘܕܡܣܬܓܦ، ܝܥܢܝ ܕܡܣܩܛ، ܠܝܒܗ ܕܩܘܝܡ ܒܝ ܬܫܡܫܬܝܕܗ ܡܩܒܠ ܕܘ ܓܘܫܡܐ. ܘܠܝܒܗ ܕܩܘܝܡ ܒܝ ܘܠܝܬܝܕܗ، ܒܘ واجب ܕܝܕܗ ܡܩܒܠ ܕܘ ܓܘܫܡܐ. ܘܟܛܘܪܐ ܚܠܝܘܬܐ ܒܐܬܪܗ، ܘܟܡܛܥܡ ܐܘ ܛܥܢܐ ܕܗܕܘܡܐ ܚܪܢܐ ܒܘ ܓܘܫܡܐ. ܒܥܝܢܝ ܡܕܐ ܟܘܒܢܐ ܕܐܡܪܢܐ. ܐܝܢܐ ܩܕ ܠܐ ܦܗܡܝܢܐ ܚܕܘܕܐ ܐܢܐ ܒܢܝ̈ ܕܟܬܢܐ ܕܚܕܐ ܐܘܡܬܐ، ܦܐ ܐܘ ܡܝܕܢܐ ܓܕ ܚܠܩ ܥܣܩܘܬܐ، ܓܕ ܡܕܥܦ ܘܓܕ ܡܡܚܠ ܒܙܢܐ ܓܘܢܘܝܐ ܐܝ ܚܕܢܘܝܘܬܐ ܕܟܒܥܝܢܐ ܣܝܡܝܢܐ ܠܗ. ܘܓܕ ܡܪܚܩ ܠܢ ܡ ܚܕܘܕܐ غلبة. ܐܘ ܫܘܐܠܐ ܕܠܥܙܐ ܕܪܝܫ ܒܘ ܣܘܕ ܙܕ ܡܐ ܐܝܢܐ ܕܘܟܬܐ ܚܪܬܐ ܒܒܪܝܬܐ. ܒܘ ܠܥܙܐ ܛܘܪܝܐ ܡܬܚܫܚܝܢܐ، ܐܘ ܒܘ ܟܬܘܒܢܘܝܐ. ܡܫܚܠܦܝܢܐ ܠܢܬܘܬܐ ܣܘܪܝܝܬܐ ܐܘ ܠܬܝܢܝܬܐ. ܫܘܐܠܐ ܕܕܪܝܫܝ ܘܡܩܠܒܝ ܘܡܬܪܨܝ غلبة. ܘܐܢܐ ܦܪܨܘܦܐܝܬ شخصياً ܗܘܝ ܠܝ ܐܣܘܪܐ ܘܡܫܝܐ ܠܝ غلبة ܡܝܕܥܬܢܐ ܕܘ ܠܫܢܐ ܣܘܪܝܝܐ ܒܘ ܙܒܢܐ ܕܗܘܝ ܠܝ ܒܘ ܪܕܝܘ ܕܟܫܓܠܢܐ، ܟܢܝܫܐܝܬ ܘܓܘܢܐܝܬ ܟܕ ܟܡܝ ܩܫܐ ܒܥܕܬܐ. إنه ܟܠܝܗܝ ܟܡܐܝܕܝ ܘܟܦܝܫܝ ܒܐܬܪܐ ܕܘ ܟܬܘܒܢܘܝܐ ܕܓܠܘܙܡ ܦܝܫ، لأن ܗܢܘܝܐ ܕܟܡܚܝܐ ܕܘ ܥܡܐ ܘܐܝ ܝܪܬܘܬܝܕܢ ܟܠܗ ܐܝ ܒܝܘ ܫܟܚܬܐ. ܡܘܚܐ ܓܠܘܙܡ ܕܚܝܨܝܢܐ ܒܝ قناعة ܥܠ ܐܘ ܓܒܐ ܡܕܢܚܝܐ ܕܕܥܪ ܠܘ ܠܫܢܐ ܟܬܘܒܢܘܝܐ. ܓܠܘܙܡ ܕܛܠܒܝܢܐ ܡܡ ܡܕܢܚܝܐ، ܡܘ ܓܒܐ ܡܕܢܚܝܐ، ܕܡܩܪܘ ܠܘ ܚܘܝܕܢܐ ܒܕܘܣܐ ܡܘ ܕܡܝܐ ܕܝ ܥܕܬܐ ܢܣܛܘܪܢܝܬܐ، ܕܒܐܬܪ 1500 ܐܫܢ̈ܐ ܡܬܢܙܠ ܠܗ ܡܘ ܝܠܦܢܐ ܕܢܣܛܘܪ. ܠܐ ܠܙܡ ܐܘܒܥ ܠܢ 1500 ܐܫܢ̈ܐ ܚܪ̈ܢܐ ܠܫܢ ܕܡܩܪܒܝܢܐ ܠܚܕܘܕܐ. ܟܝܬܘ ܡܕܐ ܚܪܢܐ ܕܟܘܒܥܢܐ ܕܐܡܪܢܐ ܠܗ، ܠܐ ܟܚܙܝܢܐ ܕܝ ܣܢܝܩܘܬܐ ܠܘ ܕܪܓܘܐ ܩܪܝܐ ܕܡܢܚܬܝܢܐ ܟܬܦܐ ܠܡ ܡܕܢܚܝܐ ܒܘ ܫܘܐܠܢܐ غلبة. ܘܪܚܩܐ ܕܒܝܢ ܐܠܢ ܘܠܘ ܓܒܐ ܡܕܢܚܝܐ، ܟܒܝ ܕܐܡܪܢܐ ܕܟܬܝܘ ܪܚܩܬܪ ܡܘ ܪܚܩܐ ܕܒܝܢ ܐܠܢ ܘܠܐܢܝ ܕܩܪܢ ܪܘܚܝܐ ܣܘܪܝܢܪ، ܗܪܟܐ ܒܘ ܣܘܕ. مازال ܟܡܢܬܩܕܝܢܐ ܐܘ ܓܒܐ ܕܣܘܪܝܢܪ. مازال ܟܒܥܝܢܐ ܕܡܢܛܝܢܐ ܡܢܗ ܒغلبة ܡܝܕܘܢܐ ܠܝ ܚܕܘܝܘܬܐ. ܓܠܘܙܡ ܒܥܝܢܝ ܕܪܒܐ ܪܫܝܢܐ ܘܡܢܬܩܕܝܢܐ ܐܘ ܓܒܐ ܡܕܢܚܝܐ ܣܬܐ، ܕܫܘܕܝܢܐ ܒܗܪܐ ܥܠ ܒܘܨܘܪ̈ܐ، ܥܠ ܢܩܨܢܝܬ̈ܐ ܕܟܝܬ، ܘܕܦܫܝܠܝܢܐ ܐܦ̈ܐ ܗܠ ܠܥܕܐ ܒܘ ܬܩܪܝܒܐ ܕܡܩܪܒܝܢܐ ܢܗ ܠܚܕܘܕܐ. ܦܐ ܐܝ ܐܘ سكوت ܕܝܕܢ، ܘܐܝ ܫܠܝܘܬܝܕܢ ܒܘ ܫܘܐܠܢܐ ܡܩܒܠ ܕܘ ܓܒܐ ܡܕܢܚܝܐ ܟܚܙܝܢܐ ܠܗ ܕܟܡܙܕܩܐ ܘܟܘܒܐ ܢܡܘܣܝܘܬܐ، Legitimität، ܕܠܐ ܬܝܘ ܫܪܝܪܬܐ، ܕܟܬܢܐ ܗܢܐ ܐܢ ܐܬܘܪ̈ܝܐ ܫܪܝܪ̈ܐ. ܘܠܥܙܐ ܡܕܢܚܝܐ ܒܝ قناعة ܕܝܕܝ ܐܕܝܘܡܐ، ܒܝ ܡܓܠܬܐ ܕܚܘܝܕܐ، ܐܬܝܘ ܝܫܘܥ ܬܝܒܐ ܐܢܘ ܕܣܘܟܘܢܘܝܬ ܡܝ ܬܩܡ ܘܡܝ ܒܛܠ. ܘܥܕܘ ܓܕܘ ܐܬܝܢܐ ܠܘܫܘ ܘܠܘ ܕܐܪܐ ܐܘ ܠܫܘܢܘ ܣܘܪܝܘܝܘ ܡܘܬܘܢܘܝܘ ܟܬܘܒܘܢܘܝܘ ܟܝܒܢ ܕܗܘܐ ܠܫܘܢܘ ܠܐ ܐܘܪܓܢܐ ܕܘܬܪܘܣܘ ܐܘ ܠܘ. ܐܘ ܦܘܢܘܝܘ ܥܠܘܫܘ ܘܠܢܘ ܕܡܪܠܝ ܐܢܘ ܐܘ ܠܫܘܢܘ ܣܘܪܝܘܝܘ ܟܝܒܢ ܕܗܘܐ ܠܫܘܢܘ ܠܐ ܐܘܪܓܢܐ ܕܘܬܪܘܣܘ، ܒܟܠ ܫܪܝܪܘܬܘ ܟܝܒܝ ܕܐܡܪܢܘ ܕܠܘ ܙܘܗܘܪܐ، ܐܘ ܕܠܘ ܙܘܗܘܪܐ ܐܘ ܟܝܬ reservationer ܟܕ ܟܡܝܢܐ ܒܘ ܠܫܘܢܘ ܣܘܝܕܘܝܘ، ܢܥܡܝܘ، ܐܝܢܝܘ. ܒܫܒܬܬܝ ܐܝܡܢܘܬܘ ܕܠܫܘܢ̈ܐ ܢܘܟܪ̈ܝܐ ܒܘ ܪܕܝܘ ܕܘܣܘܝܕ ܡܚܓܝܠܐ ܐܘ ܕܘܟܪܢܘ ܕ20 ܐܫܢ̈ܐ، ܘܬܪܘܣܘ ܣܘܪܝܘܝܘ ܗܘܝܠܗ 10 ܐܫܢ̈ܐ ܒܘ ܣܘܝܕ. ܡܢ ܢܣܝܘܢܐ ܕ10 ܐܫܢܢܝ ܟܘܡܢܘ ܕܥܣܩܘܬܘ ܕܘ ܠܫܘܢܘ ܣܘܪܝܘܝܘ ܣܘܟܣܘܟܝܢ ܠܬܢܐ ܪܒܬܪ ܡܐ ܥܣܩܘܬܘ ܕܠܫܘܢ̈ܐ ܐܚܪ̈ܢܐ ܕܩܪܘܝܠܢ، ܟܕ ܐܘ ܠܫܘܢܘ ܥܪܒܘܝܘ ܘܐܘ ܠܫܘܢܘ ܬܘܪܟܘܝܘ. ܐܗܐ ܥܣܩܘܬܘ ܕܓܠܘܩܢ ܐܦܐ ܐܗܐ ܫܘܡܘܥܐ ܡܥܠܩܐ ܘܬܠܝܐ ܝܢܐ ܝܬܝܪܘܝܬ ܒܝܠܘ ܡܥܝܕܘܬܘ ܕܫܡܘܥܐ، ܝܥܢܝ ܥܠ ܕܠܬܢܐ ܝܠܝܦ̈ܐ ܕܫܡܥܝ ܛܝܒܐ ܒܘ ܠܫܘܢܘ ܣܘܪܝܘܝܘ، ܡܘ ܪܕܝܘ ܡܘ ܬܠܒܙܝܘܢ. ܪܒ ܡܐ ܥܣܩܘܬܘ ܕܡܝܠܐ ܘܕܒܢܘܬ ܩܘܠܐ ܚܬܘܬܘ ܕܟܫܡܥܢܐ ܒܬܚܪܙܬܘ ܕܘ ܩܘܠܘܝܘ. ܘܐܘ ܡܫܩܠܢܘ ܐܝ ܡܪܚܠܬܝ، ܐܘ ܣܬܕܝܘܡܢܘ ܝܥܢܝ، ܐܠܫܘܢ̈ܐ ܟܠܗ ܥܒܝܪܝ ܐܝܒܗ. ܘܗܝܕܝ ܗܝܕܝ ܐܚܢܣܬܐ ܓܕ ܦܝܬܝܢܐ ܐܘ ܡܫܩܠܢܘ. لابد ܟܕ ܟܡܝܢܐ ܡܢ ܟܠ ܬܪܘܣ ܩܘܠܐ ܚܕܬܐ، ܚܒܪܐ ܚܕܬܐ ܓܕ ܥܒܪ ܒܘ ܠܫܘܢܘ ܣܘܪܝܘܝܘ، ܟܕ ܓܥܒܪ ܒܘ ܪܒܘ ܕܠܫܘܢ̈ܐ ܐܚܪ̈ܢܐ ܟܠܗ ܒܒܪܝܬܐ. ܒܘ ܣܘܝܕܝ ܣܬܐ ܓܥܒܪ ܚܒܪܐ ܚܕܬܐ. ܠܘ ܚܒܪܐ ܚܕܬܐ ܒܠܚܘܕܐ ܓܥܒܪ ܐܕܝܘܡܐ ܒܠܫܘܢ̈ܐ ܕܒܪܝܬܘ، ܐܠܘ ܟܠ ܐܘܡܬܘ ܟܡܢܣܝܘ ܕܡܕܟܝܘ، ܕܡܢܕܦܘ ܘܕܡܨܠܠܘ ܐܘ ܠܫܘܢܝ ܕܡܐ ܒܢܘܬ ܩܘܠܐ ܢܘܟܪܝܘܬܘ. ܐܘ ܠܫܘܢܘ ܬܘܪܟܘܝܘ ܚܕ ܡܢܝܘ. ܘܒܦܘܚܘܡܘ ܕܥܡ ܐܘ ܠܫܘܢܘ ܬܘܪܟܘܝܘ ܕܡܝܩܡ ܒ20 ܐܫܢ̈ܐ ܟܝܒܝ ܕܐܡܪܢܘ، ܒܚܘܕܘܬܘ ܓܡܝܪܘ ܥܒܪ ܘܣܓܝܐ ܡܐ ܬܘܪܟܘܝܐ ܠܐ ܟܦܗܡܝ، ܘܐܦ ܠܘ ܟܡܣܬܟܠܝ ܓܠܒܐ ܚܒܪ̈ܐ ܚܕܬ̈ܐ ܕܡܥܒܪܝ ܠܘ ܠܫܘܢܘ ܐܕܝܘܡܐ. ܐܘ ܠܫܘܢܘ ܦܘܪܣܘܝܘ ܠܫܘܢܘ ܐܚܪܢܘܝܘ ܕܓܥܒܪ ܒܗܘܟܐ ܡܫܩܠܘ. ܐܘ ܠܫܘܢܘ ܦܪܢܣܘܝܘ ܕܟܬܝܘ ܐܬܪܘ ܡܫܬܘܫܬܘ ܘܝܕܝܥܘ ܘܐܘܡܬܘ ܪܒܬܘ، ܚܬܘܝܬ ܢܦܨܠܗ ܪܘܚܗ ܒܩܪܝܘܬܘ ܓܘܢܘܝܬܘ ܕܢܘܦܩ ܡܝ ܬܚܬ ܕܝ ܡܥܒܕܢܘܬܘ ܕܘ ܠܫܘܢܘ ܐܢܓܠܝܙܘܝܘ. ܠܐ ܟܡܩܒܠܝ ܕܡܝ ܣܝܕܐ ܦܐܫ. ܠܙܡ ܕܡܝ غير ܡܕܐ ܠܘ ܣܝܕܐ. ܘܟܝܬ ܓܠܒܐ ܚܒܪ̈ܐ ܡܘ ܕܡܝܢܘ. ܐܗܐ ܚܒܪ̈ܐ ܕܟܡܥܒܪܝܢܐ ܒܘ ܠܫܘܢܘ ܣܘܪܝܘܝܘ ܠܬܢܐ ܚܒܪ̈ܐ ܢܘܟܪ̈ܝܐ ܒܘ ܫܪܫܘ، ܒܘ أصل. ܐܪܐ ܠܬܝܘ ܚܝܦܬܪ، ܒܣܝܛܬܪ، ܠܚܕ ܪܒܘ ܒܘ ܥܘܡܪܘ ܕܝܘܠܦ ܘܕܡܝܬܘܠܦ ܐܘ ܚܒܪܘ ܕܡܚܕܘܪܘ ܘܦܪܘܫܘ ܕܥܩܘܪܐ، ܡܘ ܚܒܪܘ ܕmilieu ܘkällsortering. ܐܢܘ ܠܝ ܘܪܕܐ ܡܘܠܦܠܠܝ ܐܘ ܚܒܪܢܘ ܠܝܢ ܡܛܨܝܠܝ ܢܩܥܡܐ ܡܪܠܠܝ. ܦܡܪܠܝ ܡܝ بدل ܕܡܠܦܬ ܠܓܠܒܐ ܣܘܝܕܘܝܐ ܐܗܐ ܬܘܪܟܘܝܐ ܘܐܗܐ ܥܪܒ، ܗܘܠ ܥܕܘ ܓܒܝܐ källsortering ܠܝܬܘ. ܠܬܐ ܚܒܪܘ ܕܓܡܘܣܟ بالضبط ܠܢܘ. ܘܟܝܬܘ ܡܘܬܘ ܕܚܒܪ̈ܐ ܒܘ ܫܟܠܢܘ. ܦܡܙܠ ܐܘ ܚܒܪܘ ܚܕܬܘ ܚܕܬܘܝܘ. حتى ܠܣܘܝܕܘܝܐ ܣܬܐ ܟܬܢܐ ܕܠܬܢܐ ܚܕܡܬ ܡܬ ܥܡܘܩܐ ܒܘ ܠܫܘܢܘ ܘܒܡܕܘܢܢܝ ܟܝܬ ܓܠܒܐ ܡܐ ܚܒܪ̈ܐ ܕܓܢܦܩܝ ܐܕܝܘܡܐ ܠܐ ܟܕܥܢܐ. ܡܙܠ ܓܡܠܦܝܢܐ، ܡܚܠܘܬ ܓܡܠܦܝܢܐ ܚܒܪ̈ܢܝ ܒܘ ܣܘܝܕܝ ܐܘ ܒܘ ܬܘܪܟܝ ܐܘ ܒܘ ܥܪܒܝ. ܟܕ ܚܕ ܡܝ ܓܡܥܝܕܢ ܡܓܪܒܠܗ ܢܩܐ ܡܚܘܝܠܝ ܐܢܘ ܝܠܦ ܚܒܪܘ ܚܕܬܘ ܒܘ ܥܪܒܝ. ܦܡܫܓܝܠܗ ܡܣܬܥܡܠܗ ܐܘ ܚܒܪܘ ܕmilieu. ܡܪܠܗ ܒܘ ܥܪܒܝ، ܓܕܘܡܪ بيئة، ܡܪܠܗ ܒܝܥܐ. ܦبيئة ܡܕܐ ܘܒܝܥܐ ܡܕܐ. ܡܙܠ ܟܒܥܬ ܝܠܝܦܬ ܚܒܪܘ ܚܕܬܘ، ܚܒܪܘ ܠܬܝܘ ܣܬܐ ܛܪܝܨܘ ܡܣܘܝܘ. يا أخي، ܝܠܦ ܐܘ ܚܒܪܘ ܡܚܕܘܪܘ ܚܕܬܘܝܘ، ܐܝ. ܒܣ ܐܝܢܐ ܩܕ ܫܡܥܬ ܐܘ ܚܒܪܢܘ ܢܩܐ ܬܪܬܐ ܡܚܕܘܪܘ، ܡܚܕܘܪܘ معناتها ܗܘܝ ܟܠܝܢܐ ܓܕܕܥܝܢܐ ܡܢܝܘ. ܥܝܢܝ ܡܕܐ ܐܘ ܚܒܪܘ ܕkällsortering ܟܕ ܡܪܠܝ. ܕܡܝܢܐ ܦܪܘܫܘ ܕܥܩܘܪܐ. ܐܘܟܝ، ܐܘܢܐ ܩܐ ܟܘܬܐ ܢܘܟܪܝܘ، ܦܪܘܫܘ ܟܡܣܬܥܡܠܝܢܐ ܠܗ ܒܘ ܛܘܪܘܝܘ ܣܬܐ. ܥܩܘܪܐ ܒܠܟܝ ܠܐ ܟܡܣܬܥܡܠܝܢܐ ܠܗ. ܒܣ ܢܩܐ ܬܪܬܐ ܬܠܘܬ ܒܝܟܘܢ ܟܘܐ ܓܘܢܘܝܘ، ܝܥܢܝ ܓܡܝܥܡܐ ܡܢܘ ܣܬܐ. ܒܥܝܢܝ ܙܒܢܘ ܟܦܗܡܢܘ ܗܢܝ ܕܟܡܝ ܕܠܐ ܟܦܗܡܝ، ܘܐܦ ܠܘ ܟܡܣܬܟܠܝ ܐܡܢܘܬܘ ܪܒܬܘ ܡܐ ܛܝܒ̈ܐ ܕܟܦܪܣܝܢܐ ܒܘ ܪܕܝܘ ܒܠܟܝ. ܟܦܗܡܢܢܐ. ولكن ܒܕܠܬܐ ܐܝܕܥܬܘ ܠܫܘܢܝܬܘ، ܟܚܫܒܝ ܕܘ ܠܥܙܘ ܛܘܪܘܝܘ، ܕܠܓܥܘ ܠܢ ܐܟܐ ܒܪܝܕܐ ܠܠܥܠܡܐ 2000، ܘܕܡܘܠܢܘܘ ܐܝ ܣܢܝܩܘܬܘ ܘܐܝ حاجة ܕܟܬܘܝ ܠܢ ܒܩܪܝܘܬܘ، ܕܘܘܪܘ ܘܐܟܘܪܘܬܘ ܘܡܕܘܢܐ ܒܘܫܟܠܢܘ. ܟܡܦܬܟܪܝ ܕܐܘ ܛܘܪܘܝܘ ܟܝܒܐ ܕܥܘܬܩ ܚܘܕܢ ܘܕܥܘܪܐ ܠܐܟܐ ܒܪܝ ܕܝ تكنولوجيا ܟܘܠܝܐ ܕܟܝܬܘ ܐܕܝܘܡܐ ܒܒܪܝܬܘ. ܗܢܘ ܡܕܐ ܠܘ ܡܬܓܕܫܘܢܘ ܝܘ، مستحيل ܝܘ، ܡܕܐ ܕܠܟܘ ܗܘܝܘ. ܓܠܘܙܡ ܕܕܥܪܝܢܐ ܠܘ ܠܫܘܢܘ ܟܬܒܘܢܘܝܘ، ܠܝܢ ܥܬܝܪܘ ܝܘ، ܘܡܬܡܘ ܕܡܛܘܪܝܢܐ ܐܘ ܠܫܘܢܘ. طبعا ܐܚܢܐ ܕܟܫܘܓܠܝܢܐ ܒܘ راديو، ܟܠܘܩܝܢܐ ܟܠ ܝܘܡܘ ܒܝܡܘ ܒܒܚܪ ܟܝܒܝ ܕܐܡܪܢܘ، ܕܠܘ ܪܘܒܪܘܒܘ، overdrift ܟܕ ܟܡܝܢܐ، ܟܠܘܩܝܢܐ ܒܒܚܪ ܕܒܢܘܬ ܩܘܠܐ ܘܚܒܪ̈ܐ ܚܕܬ̈ܐ ܟܠ ܝܘܡܘ. غلبة ܢܩܘܬܘ تحت ضغط ܙܪܘܒܝܘ ܘܣܘܪܗܘܒܘ، عجلة، ܓܠܘܙܡ ܕܡܟܬܘܒܝ ܐܛܐ ܒܐܢܝ ܚܝܦܘ ܠܫܢ ܕܘ راديو. ܙܒܢܘܬܘ ܣܓܝܘܬܘ ܒܩܛܝܢܘܬܘ ܒܕܩܐܝܩ ܚܪܘܝܐ ܕܡܩܡ ܕܚܕܙܐ ܠܗ ܠܘ استوديو ܓܠܘܙܡ ܕܟܘܬܒܐ. ܘܠܬܝܘ ܡܕܐ ܦܫܝܛܘ غلبة ܢܩܘܬܘ، ܠܝܢ ܟܘܐ ܥܣܩܘܬܘ، مزح ܬܢܘ، ܡܠܚܩܢܘ، ܠܐ ܡܠܚܩܢܘ، تقريبا ܩܛܘܥܐ ܚܒܪܐ ܕܟܘܕܥܣܐ ܝܥܢܝ. ܦܡܘ ܣܒܒ ܐܢܘ ܟܝܒܝ ܕܘܒܝܢܘ ܡܬܠܘܚܪܢ ܘܙܥܘܪܘ غلبة ܢܩܘܬܘ. ܠܝܢ ܠܟܘ ܡܪܢܘ إنه ܥܡܝܕܢ ܠܟ ܡܩܒܠ ܐܘ ܡܕܐ ܕܟܘܐ ܒܘ ܩܘܠܘ. ܟܬܐ غلبة ܐܝܩܘܪܘ ܘܗܢܘ ܡܕܐ ܡܦܨܚܘܢܘ ܝܘ، ܟܡܦܨܚܢܘ ܠܗ غلبة. ܝܥܢܝ ܡܘ ܡ11 ܫܢ̈ܐ ܕܗܘܐ ܠܝ ܫܓܘܠܘ ܒܘ راديو غير ܡܐ ܢܩܚ ܕܘܠ ܠܐ ܡܬܠܦܠܗ ܠܚܕ إنه ܠܟ ܦܗܡܝܢܐ ܐܘ ܡܕܐ ܕܟܣܝܡܬ ܒܘ راديو، فأفضل ܕܣܘܚܪܬ ܠܗ ܡܢ ܡܕ ܡܫܓܘܠܬ. ܡܬܠܘ ܙܥܘܪܘ ܟܝܒܝ ܕܐܡܪܢܘ ܥܠ ܐܘ ܡܕܢܘ، ܐܝ مشكلة ܠܬܝܘ، والله ܕܘܝܢܘ ܫܡܘܫܘ ܒܓܘܐ ܕܝ ܥܕܬܘ، ܘܕܐܡܪܢܘ ܐܓܪܬܘ ܕܦܘܠܘܣ ܫܠܝܚܘ ܡܬܪܓܡܢܘ ܠܠܘܗܢܘ، ܘܚܘܫܒܢܘ ܐܘ ܠܫܘܢܘ ܕܐܕܝܘܡܐ ܕܝ تكنولوجيا ܘܕܐ ܡܕܘܢܢܝ، إنه ܐܘ ܠܫܘܢܘ ܗܢܘ ܝܘ. ܐܘ ܠܫܘܢܘ ܕܝ ܥܕܬܘ ܠܬܝܘ كافي. ܓܠܘܙܡ ܡܬܩܝܢܐ ܐܘ ܠܫܘܢܝܕܢ ܡܘ ܛܪܘ، ܡܘ ܪܘܡ ܕܝ ܥܕܬܘ. ܐܘ ܠܫܘܢܝܕܢ ܪܘܚܬܪܝܘ. ܒܣ ܡܚܬ ܠܢ ܒܘ قالب ܕܝ ܥܕܬܘ كأنه ܒܣ ܐܝ ܨܠܘܬܘ ܟܡܝܨܠܝܘ ܒܘ ܠܫܘܢܢܘ، ܡܕܐ ܐܚܪܢܘ ܠܟ ܡܝܬܘܡܪ ܐܒܗ، ܗܢܘ ܠܬܝܘ ܫܪܘܪܘ. ܐܘ ܠܫܘܢܝܕܢ ܟܡܝܣܡ ܟܠ ܡܕܐ ܐܒܗ. ܟܝܒܢ ܕܡܛܘܪܝܢܐ ܠܗ، ܟܝܒܢ ܕܣܝܡܝܢܐ غلبة ܟܬܘܒ̈ܐ، ܗܢܘ ܟܬܘܒܘ ܚܪܘܝܘ ܕܡܬܪܓܡ ܠܝ ܡܟܝܐܒܠܝ ܒܘ ܠܫܘܢܘ ܡܘ ܣܘܝܕܝ ܠܘ ܠܫܘܢܘ ܣܘܪܝܘ، ܘܒܘ ܫܪܘܪܘ ܟܝܒܝ ܕܐܡܪܢܟܘ، ܐܘ ܠܫܘܢܘ ܣܘܝܕܝ ܕܝܕܗ غلبة ܥܣܩܘ، ܡܥܪܙܠܘ ܝܘ، ܡܥܩܕܘ ܝܘ ܐܘ ܠܫܘܢܢܘ ܒܘ ܣܘܝܕܝ. ܟܝܒܝ ܕܐܡܪܢܘ ܚܒܪܘܢܐ ܕܩܪܠܗ، ܐܘ ܣܘܝܕܝܣܬܐ ܘܩܪܠܗ ܗܢܘܣܐ ܒܘ ܣܘܪܝܘ، كأنه ܐܘ ܟܬܘܒܝܕܐ، ܐܘ ܩܡܘܝܘ ܟܬܒܠܗ ܒܘ ܠܫܘܢܘ ܣܘܪܝܘ. ܠܫܘܢܘ غلبة ܒܣܝܡܘ، ܚܠܝܘ، ܘܗܢ ܗܬܝ ܬܚܘܝܬܘ ܝܘ إنه ܐܘ ܠܫܘܢܝܕܢ ܟܝܒܐ ܕܡܝܛܘܪ، ܠܬܝܘ ܒܣ ܠܫܘܢܘ ܠܝ ܨܠܘܬܘ ܘܠܝ ܥܕܬܘ ܝܥܢܝ. ܡܬܠܘܚܪܢܘ ܟܝܒܝ ܕܐܡܪܢܘ ܙܥܘܪܘ ܠܫܢ ܕܐ ܚܒܪܐ ܕܟܡܣܬܥܡܠܝܢܐ ܒܘ راديو. ܟܕ ܟܘܕܥܝܬܘ ܐܕܝܘܡܐ ܡܕܝܢܐ ܐܘܩܪܘܒܘ ܕܟܘܐ ܒܘܣܢܝܐ. ܟܠ ܝܘܡܘ ܟܡܬܟܪ ܡܘܬܘ ܕܢܩܘܬܘ، ܟܡܬܟܘܪܘ FM. Europeiska unionen، EU، ܐܬܝ ܒܝܪ ܟܘܕܥܝܢܐ ܐܟܬܘ ܟܡܘ ܟܘܪܐ، ܡܓܙܐ ܒܪܝܬܘ ܐܗܐ ܐܘܪܓܢܐ ܕܦܪܘܣܘ ܟܘܠܝܐ. ܡܢ ܓܠܘܙܡ ܕܡܝܢܢܐ؟ ال-FN ܕܡܝܢܐ ܠܗ هيئة الأمم المتحدة، ܐܘ ܕܡܝܢܐ ܠܗ الاتحاد الأوروبي، ܐܘ ܕܡܝܢܐ Birleşmiş Milletler، ܐܘ ܕܡܝܢܐ Avrupa Birliği، ܐܘ ܕܡܝܢܐ Förenta Nationer، ܐܘ ܕܡܝܢܐ Europeiska unionen. ܐܗܐ ܚܒܪ̈ܢܝ ܥܠ ܐܝ ܣܓܝܘܬܘ ܕܫܡܘܥ̈ܐ ܚܕܬ̈ܐ ܝܢܐ. ܕܝܠܘܢܘܝܬ ܥܠ ܐܣܘܐ ܕܟܬܢܐ ܗܢܐ ܐܫܡܘܥ̈ܐ، غلبة ܢܩܘܬܘ ܐܫܡܘܥ̈ܐ ܕܘ راديو. ܠܟ ܦܗܡܝ ܐܗܐ ܚܒܪ̈ܢܝ ܟܠܝ، ܒܠܟܐ ܐܢܝ ܕܐܬܝ ܡܢ ܣܘܪܝܐ ܕܦܗܡܝ إنه والله الاتحاد الأوروبي ܡܢ ܝܘ، ܘܕܦܗܡܝ الأمم المتحدة ܡܢ ܝܘ. ܘܕܐܬܝ ܡܢ ܬܘܪܟܝܐ ܒܠܟܐ ܦܗܡܝ Birleşmiş Milletler ܘܡܕܘܢܐ ܒܘܫܟܠܢܘ. Förenta Nationerna ܠܟ ܦܗܡܝ ܘܡܕܘܢܐ ܘEuropeiska unionen ܠܟ ܦܗܡܝ ܡܢ ܝܘ. مازال ܐܗܐ ܚܒܪ̈ܢܝ ܚܕܬ̈ܐ ܝܢܐ ܥܠܝ. ܝܐ ܐܚܝ ܟܐ ال-FN ܕܐܡܪܢܘ ܐܝ ܡܛܟܣܬܘ ܕܐ ܐܡܘܬܘ ܡܚܝܕܘܬܘ. ال-Europeiska unionen ܕܐܡܪܢܘ ܐܘ ܚܘܝܕܘ ܐܘ ܪܝܦܘܝܘ. ܘܫܪܟܘ ܒܘܫܟܠܢܘ. ܢܩܐ ܬܪܬܐ ܓܕ ܡܫܡܥ، ܓܕ ܝܠܦܘ ܐܝ ܐܕܢܘ، ܘܓܕ ܡܩܒܠ ܐܘ ܡܝܚܘ إنه ܐܗܐ ܚܒܪ̈ܐ ܚܕܬܢܝ. ܐܘܢܘ ܟܡܗܝܡܢܘ ܕܥܡܘ ܙܒܢܘ ܗܝܕܝ ܗܝܕܝ ܒܘ ܫܡܘܥܘ ܓܕ ܡܝܠܘܦܝ غلبة ܡܒܢܘܬ ܩܘܠܐ ܚܬܘܬܘ ܕܟܡܣܬܥܡܠܝܢܐ ܐܕܝܘܡܐ. ܘܗܬܝ فرصة ܝܘ ܐܠܝܢܐ ܕܠܐ ܡܪܦܝܢܐ ܠܗ، ܡܝܕܝܢܐ ܐܠܘ ܓܠܘܙܡܢ ܕܡܩܘܝܢܐ ܠܗ ܕܡܥܫܢܝܢܐ ܠܗ. ܠܘ ܥܠ ܐܘ راديو ܒܠܚܘܕܐ ܕܦܝܫܝܢܐ ܐܠܘ ܕܡܝܬܫܓܠ، ܕܣܝܡܝܢܐ ܬܚܪܙܬܘ ܬܠܒܙܝܘܢܝܬܘ ܥܠ مستوى، ܥܠ ܡܫܘܚܬܘ، ܥܠ ܫܘܝܘܬܘ ܕܒܪܝܬܘ ܟܠܗ. ܘܗܢܘ ܚܠܡܘ ܡܚܠ ܡܝܕܝܘ ܒܫܪܘܪܘ ܘܟܬܘܠܝ ܥܠ ܠܘܚܐ ܒܘ ܟܬܘܒܐ ܕܡܪܝ ܢܝܘܬܘ 100 ܐܫܢ̈ܐ. ܟܚܙܝܢܘ ܐܕܝܘܡܐ ܘܫܓܠܢܘ ܡܝܕܢܘ ܢܩܐ ܥܡ ܚܒܪܘܢܐ ܣܘܝܕܘܝܐ ܕܟܬܢܐ ܒܘ راديو. ܡܪܠܝ إنه ܒܘ ܙܒܢܘ ܕܐܣ ܣܗܪܐ ܐܘܡܘܢܘܝܐ، ܕܐܣ ܣܬܠܝܬܪ، ܐܩ ܩܬܪܐ ܕܩܠܝܠܘܬܘ، ܕܡܝܢܘܪܝܬܝܬܪ غلبة، ܓܠܘܙܡ ܕܡܫܪܘܝ ܒܫܪܘܪܘ، ܟܝܬ ܡܟܘܢܘܬܘ ܕܡܫܪܘܝ. ܒܪܝܬܘ ܟܙܝܕܝ ܐܥܘ ܡܘܪܝܕܐ، ܐܢܘܫܐ ܕܟܝܬܘܝܐ ܒܐ. ولكن ܐܝ تكنولوجيا ܡܘܦܩܠܐ ܠܢ ܡܘ ܟܘܟܒܢܘ، ܡܝ ܝܪܥܬܝ، ܡܘ planet ܕܟܬܢܐ ܐܝܒܗ، ولو ܐܚܢܐ ܥܠ ܚܨܐ ܐܚܢܐ. ܒܣ ܒܘ ܫܪܘܪܘ، ܐܬ ܚܘܡܝܕܐ ܪܘܝܚܝ، ܗܘܝ ܐܝ ܪܘܚܬܘ، ܐܘ ܝܪܘܝܬܘ، ܗܘܝܘ ܦܬܝܚܬܘ ܐܠܝܢܐ. ܐܘ universe ܡܦܬܝܚܐ ܒܩܡܘܬܝܢܐ، rymden ܦܬܝܚܐ ܒܩܡܘܬܝܢܐ ܣܬܐ. صندوقܘ ܡܢܝ ܕܟܘܐ ܠܠܥܠ ܒܗܘܐ، ܟܝܒܗ ܕܡܘܠܐ ܐܝ ܣܢܝܩܘܬܘ ܕܡܘܬܘ ܕܩܠܝܠܘܬܘ ܕܓܢܘܚܪܝ ܘܩܛܠܝ ܚܕܘܕܐ ܗܪܟܐ ܘܬܡܘ ܒܦܢܝܘܬܘ ܣܓܝܘܬܘ ܒܒܪܝܬܘ. ܐܕܝܘܡ ܐܝܢܐ ܩܕ ܣܝܡܝܢܐ ܠܢ ܬܚܪܙܬܘ ܕܗܘܝܘ ܬܒܝܠܝܬܘ ܥܠ ܐܘ علمܘ ܟܠܗ ܕܡܝܬܚܘܝܘ. أول ܡܕܐ ܒܘ ܠܫܢܘ ܣܘܪܝܘܝܐ ܟܣܝܡܝܢܐ، ܩܘܕܪܝܢܐ ܕܡܨܪܝܢܐ ܐܘ ܥܡܝܕܢ ܒܟܠ ܐܬܪܘ ܕܟܬܝܘ ܒܬܚܪܙܬܬܝ. ܣܝܡܝܢܐ ܒܘ ܠܫܢܘ ܣܘܪܝܘܝܐ ܢܕܝܦܘ، ܡܚܘܝܢܐ ܐ فيلم ܕܟܒܥܝܢܐ، ܐ ܛܝܒܐ ܕܘܒܝܢܐ، ܐ ܪܩܕܐ ܡܪܕܘܬܘܢܘܝܐ، ܐܝ ܣܦܪܝܘܬܘ، ܘܟܠ ܡܕܐ ܡܢܝ. ܦܟܘܡܢܘ ܓܕ ܫܪܝܘ ܩܬܪܐ غلبة ܪܒܐ ܪܢܝܘ ܡܘ ܕܡܝܢܘ ܕܐܘܬܐ ܘܕܡܝܣܡ ܘܠܬܝܘ ܡܕܐ غير ممكن ܐܕܝܘܡܐ. ܘܓܠܘܙܡ ܕܫܘܓܠܝܢܐ ܠܫܢ ܕܘ ܡܝܕܢܘ ܒܩܢܥܝܕܝ. لأن ܓܕ ܫܘܪܐ ܚܠܡܘ ܪܒܘ ܐܠܝܢܐ. ܚܠܡܘ ܪܒܘ ܕܕܥܪܝܢܐ ܣܝܡܝܢܐ ܒܝܬ ܢܗܪܝܢ ܡܝܕܘܢܐ. ܠܐ ܩܛܥܝܢܐ ܐܘ ܚܠܡܢܘ ܒܣ ܓܠܘܙܡ ܕܗܘܝܢܐ ܫܪܝܪܐ ܥܡ ܢܦܫܝܢܐ. ܗܢܘ ܚܕܟܡܝ ܚܠܡܘ ܝܘ، ܡܕܐ ܐܘܬܘܦܝܘ ܝܥܢܝ، غلبة ܪܚܘܩܘ ܝܘ، ܐܘ ܡܕܐ ܠܘ ܡܬܓܕܫܘܢܘ ܝܘ، ܒܠܟܐ ܡܘܬܘ ܕܐܫܢ̈ܐ. ܡܘܚܐ ܟܚܙܝܢܘ ܐܘ تلفزيون ܐܘܪܚܘ ܕܢܦܩܝܢܐ، ܕܪܒܘ ܫܒܝܠܘ ܕܢܦܩܝܢܐ، ܡܘ ܡܕܐ ܕܟܬܢܐ ܟܝܟܐ ܐܝܒܗ ܐܕܝܘܡܐ. ܥܡ ܓܒܐ ܕܘ ܡܝܕܢܘ ܓܠܘܙܡ ܕܒܟܠ ܐܬܪܘ ܐܘܪܝܦܘܝܘ ܘܕܝܠܘܢܘܝܬ ܒܘ ܣܘܝܕ ܕܟܬܝܘ ܦܫܝܛܘ غلبة، ܙܕ ܡܝ ܟܠ ܡܕܐ ܦܫܝܛܘ، ܦܬܝܚ ܥܝܬܘܬܘ ܒܙܘ ܙܝܕܢ ܒܐܘܪܝܦܝ ܟܠܗ. أبداً ܠܬܝܘ ܡܕܐ مستحيل ܕܐܘܒܝܢܐ ܚܝܠܝܢܐ ܕܡܦܬܘܚܘ ܕܝܪܘ ܡܕܪܫܬܘ ܕܡܘܪ ܓܒܪܝܐܝܠ ܒܐܘܪܝܦܝ، ܕܝܪܘ ܕܘ ܙܥܦܪܢ ܒܐܘܪܝܦܝ، ܡܘܪ ܐܦܪܝܡ ܒܐܘܪܝܦܝ، ܡܦܬܚ ܡܕܪܫܘܬܐ ܡܕܪܫܘܬܢܝ ܬܪܘ، ܡܫܪܢ 100,000 ܕܗܘܐ ܥܡܪܝܐ 16 ܘܠܠܥܠ، 3 ܐܫܢ̈ܐ ܕܝܘܡܘܬܘ ܡܕܐ ܚܕ ܡܕܪܫܬܘ ܓܘܘܢܘܝܬܘ، internat ܣܟܘܠܐ ܡܕܐ، ܘܡܝܪܟܙ ܥܠ ܐܘ ܠܫܢܘ ܣܘܪܝܘܝܘ. حتى ܡܝܬܘܠܦ غير ܠܫܢܐ ܣܬܐ. ܡܕܐ ܕܟܝܒܢ ܣܝܡܝܢܐ ܠܝܘ، ܗܢܝ ܡܝܕܘܢܐ ܡܬܡܝܫܘܢܐ ܢܐ، ܡܬܕܪܟܘܢܐ، concrete، ܝܥܢܝ ܠܬܢܐ ܡܝܕܘܢܐ ܕܠܟܘܢ. ܗܢܝ ܓܕܘܠܢ غلبة ܚܨܘ ܘܫܬܣܬܘ إنه ܕܩܘܕܪܝܢܐ ܢܛܪܝܢܐ ܐܘ ܠܫܢܘ، ܡܥܬܪܝܢܐ ܐܘ ܠܫܢܘ ܘܒنفس ܕܘ ܙܒܢܘ ܕܚܘܠܩ ܕܘܐ fornyelse، ܚܘܕܘܬܘ ܘܡܬܢܚܡܘܢܘܬܘ ܒܣܦܪܝܘܬܘ ܒܝܘܪܬܘܬܝܕܢ. ܐܡ ܓܠܝܕܢ ܓܠܘܙܡ ܡܕܘܡܝܢܐ ܐܦܝ. ܒܣ ܐܡ ܓܠܝܕܢ ܒܩܢܥܝܕܝ ܕܐܕܝܘܡܐ ܓܠܘܙܡ ܕܘܐ ܫܘܚܠܘܦܘ ܐܦܝ. أول ܡܕܐ ܡܕܝܢܐ ܚܘܝܘܕܘ. ܟܬܝܘ ܡܓܠܬܘ غلبة ܫܦܝܪܬܘ، ܟܚܘܕܡܘ، ܟܡܨܪܘ ܥܡܝܕܢ ܒܚܕܘܕܐ، ܒܗܪܘ ܣܘܪܝܘܝܐ نفس ܕܘ ܡܕܐ، ܫܡܫܘ نفس ܕܘ ܡܕܐ، ܘܐܡ ܓܠܐ ܕܟܬܠܢ نفس ܕܘ ܡܕܐ. ܒܣ ܡܕܝܢܐ ܐܝ ܡܓܠܬܘ ܕܚܘܝܘܕܘ ܟܚܙܝܢܐ ܐܕܝܘܡܐ ܟܬܠܢ ܚܡܫܘ ܠܫܢ̈ܐ ܐܝܒܐ. ܗܢܘ ܡܕܐ مستحيل ܝܘ ܕܚܕ ܡܕܘܡ ܒܚܡܫܘ ܠܫܢܢܝ. ܚܕ ܣܘܝܡܐ ܘܕܡܘܠܠܐ ܡܝܕܘܢܐ مواضيع ܣܝܘܡܐ ܕܘܢ ܫܦܝܪܐ ܘܡܛܝܐ ܘܕܡܥܘܢܝ ܐܝ ܫܪܒܬܘ ܚܕܬܘ. ܘܥܕܘ ܡܫܪܠܐ ܢܩܚܪܬܘ إنه ܕܟܬܒܝ ܒܘ ܠܫܢܘ ܐܢܓܠܝܙܘܝܐ ܕܘܢ ܐܫܬܘ ܠܫܢ̈ܐ. ܝܥܢܝ ܗܘܝ ܡܕܐ، مستحيل ܓܠܘܙܡ ܕܗܘܝܢܐ ܫܪܝܪ̈ܐ واقعيين. ܓܠܘܙܡ ܕܗܘܝܢܐ ܩܡܘܝܘܬܐ، ܣܡܝܢܐ priority ܪܐ ܠܡܕܢ̈ܐ ܥܠ ܡܕܢ̈ܐ. ܦܡܘܟܐ ܟܚܙܢܐ إنه ܐܝ ܫܟܝܚܘܬܐ، ܐܘ وجود ܕܐܠ ܠܫܢܢܝ ܒܚܘܝܕܐ، ܐܫܬܐ ܠܫܢ̈ܐ، ܟܡܚܬܐ ܠܐ ܒܣ ܐܘܬܐ ܕܫܘܘܠܐ ܪܒܬܐ، ܣܘܪܘܝ ܫܪܬܟ ܕܟܡܝܠܐ، frågetecken، ܥܠ ܝܚܕܢܝܘܬܐ ܕܐܘ ܥܡܢܐ، ܐܠܐ ܟܡܚܬܐ ܥܠ ܣܪܘܬܐ ܕܐܘܬܐ ܕܫܘܘܠܐ، إنه هل ܐܚܢܐ ܚܕ ܥܡܐ ܐܚܢܐ، ܘܠܐ ܡܢ ܫܘܪܒܝܐ ܗܬܝ ܟܬܒܝܢܐ ܒ56 ܠܫܢ̈ܐ. ܓܠܘܙܡ ܐܝ ܫܘܪܒܬܝ ܕܢܩܨܐ ܠܫܘܪܒܐ ܕܪܘܝܐ ܬܪܬܝ، ܒܣ ܕܡܝܣܘܡܐ ܡܛܒܘܟܐ ܕܗܘܐ ܠܗ ܛܥܡܐ ܒܣܝܡܐ. ܡܘܟܐ ܟܚܙܢܐ ܕܐܬܝ ܐܘ ܙܒܢܐ okay، ܗܠ ܐܘ ܥܕܢܐ ܟܬܘܐ ܣܢܝܩܘܬܐ ܒܠܟܐ ܕܡܟܬܒܐ ܡܕܢܢܝ. ܒܣ ܐܘ ܥܕܢܐ ܐܝ ܣܢܝܩܘܬܬܝ ܓܠܘܙܡ ܡܬܠܘܝܐ، ܒܛܠܐ، ܠܐ ܦܝܫܐ ܐܝ ܣܢܝܩܘܬܐ ܪܒܬܐ ܟܕ ܡܩܡ. ܓܠܘܙܡ ܕܥܪܝܢܐ، ܛܘܪܝܢܐ ܐܘ ܣܘܝܕܘܝܐ، ܐܘ ܣܘܪܝܘܝܐ، ܒܣ ܘܠܐ غير ܡܢܝܗܝ ܒܡܓܠܬܐ ܕܚܘܝܕܐ. لأن ܐܘ ܣܘܪܝܘܝܐ ܐܕܝܘܡܐ ܕܟܬܝܘ ܒܚܘܝܕܐ، ܗܘܝ ܚܪܒܬܪ ܡܘ ܣܘܪܝܘܝܐ ܕܚܙܐ ܠܗ ܠمسير ܡܕܐ ܘܕܚܙܐ ܬܡܐ ܡܕܢ̈ܐ ܒܣ ܥܬܝܩ̈ܐ. ܝܓܐ ܟܬܒܝܢܐ ܡܡܪܐ ܒܘ ܣܘܪܝܘܝܐ، ܐܘ ܟܬܒܝܢܐ موضوع ܕܠܬܝܘ غلبة ܨܝܦܐ، ܐܘ ܡܕܐ ܕܠܬ ܠܗ ܛܥܡܐ. ܗܢܐ ܟܓܚܟܝܢܐ ܥܠ ܪܘܚܝܢܐ، ܘܟܓܚܟܝܢܐ ܥܠ ܝܚܕܢܝܘܬܐ ܕܟܫܘܓܠܝܢܐ ܠܗ، ܘܟܓܚܟܝܢܐ ܥܠ ܐܝܢܐ ܩܕ ܟܡܫܓܘܠܝܢܐ إنه ܕܡܚܝܢܐ، ܕܡܥܝܫܝܢܐ ܘܕܡܩܝܡܝܢܐ ܐܘ ܠܫܢܐ. ܐܘ ܠܫܢܐ ܠܐ ܩܘܝܡ ܒܣ ܒܘ ܡܡܪܐ. ܐܘ ܠܫܢܐ ܠܐ ܩܘܝܡ ܒܟܬܒܬܐ ܕܟܬܒܝܢܐ ܥܠ موضوع ܥܬܝܩܐ. ܐܘ ܠܫܢܐ ܩܘܝܡ ܓܕ ܟܬܒܬ ܐܛܒܐ ܝܘܡܝ̈ܐ. ܡܢ ܟܘܐ أهم ܕܘܟܬܐ، ܐܘ ܥܡܐ ܩܘܪܠܗ، ܠܐ ܩܘܪܠܗ، غير ܫܘܘܠܝܐ. ܓܠܘܙܡ ܡܦܪܕ ܐܘ ܠܫܢܐ ܣܘܪܝܝܐ ܒܙܢܐ ܓܘܢܝܐ. ܐܛܒܐ ܓܠܘܙܡ ܡܟܬܒܝ ܒܘ ܠܫܢܐ ܣܘܪܝܝܐ. ܐܡ ܡܕܢ̈ܐ ܝܘܡܝ̈ܐ ܟܠܗ ܓܠܘܙܡ ܕܗܘܢ ܒܘ ܠܫܢܐ ܣܘܪܝܝܐ. ܓܠܘܙܡ ܕܗܘܝܢܐ ܩܡܘܝܘܬܐ ܠܘ ܡܕܢܐ. ܘܥܠ ܐܘ ܕܪܒܢܐ ܩܕܪܝܢܐ ܕܡܥܙܙܝܢܐ ܘܕܡܥܫܢܝܢܐ ܘܕܡܩܘܝܢܐ ܐܘ ܠܫܢܐ ܣܘܪܝܝܐ. لأن ܟܕ ܡܪܠܝ ܒܘ ܫܘܪܝܣܬܐ، ܝܥܢܝ، إذا ܐܬܝܢܐ ܟܠܝܢܐ ܪܒܐ ܘܢܥܝܡܐ ܘܙܥܘܪܐ ܠܘ ܘܬܪܢܐ، غلبة ܡܢܝܢܐ ܒܘܪܐ ܘܠܐ ܝܠܝܦܐ، analfabeter ܟܕ ܟܡܝ، ܒܣ ܠܝܢܐ ܚܕܙܘܟ ܟܡܟܠܨ ܪܘܚܗ ܒܘ ܒܠܕܢܐ، ܒܘ ܘܬܪܢܐ، ܒܘ ܠܫܢܐ ܣܘܝܕܘܝܐ. ܒܒܐ مازال ܩܕܪܝܢܐ ܕܝܠܦܝܢܐ ܠܫܢܐ ܕܟܬܝܘ ܢܘܟܪܝܐ ܥܠ ܐܝ ܡܪܕܘܬܝܕܢ، ܕܟܢܐ ܐܢܘܬܘܬܝܕܗ ܢܘܟܪܝܐ ܐܥܠܝܢܐ. هل ܘܕܟܬܝܘ 100% ܪܚܘܩܐ ܡܘ ܠܫܢܝܕܢ ܘܡܝ ܝܪܬܘܬܝܕܢ. إنه هل ܡܕܐ مستحيل ܝܘ ܕܡܟܝܘܝܢܐ ܪܫܝܢܐ ܘܕܝܠܦܝܢܐ ܐܘ ܟܬܒܢܘܝܐ، ܐܘ ܛܘܪܘܝܐ ܕܡܢܕܦܝܢܐ ܠܗ، ܠܕܪܓܐ ܕܡܥܒܪܝܢܐ ܚܒܪ̈ܐ ܚܕܬ̈ܐ ܡܘ ܟܬܒܢܘܝܐ، ܕܟܬܝܘ ܒ40% ܪܚܘܩܐ ܡܘ ܛܘܪܘܝܐ، ܐܘ 20. ܦܟܚܙܝܢܐ إنه إذا ܫܪܝܪ̈ܐ ܐܚܢܐ ܥܡ ܢܦܫܝܢܐ، ܐܘ ܡܕܐ ܕܟܫܘܓܠܝܢܐ ܠܗ ܡܕܐ ܫܪܘܪܐ ܝܘ، ܗܢܐ ܡܕܐ غلبة ܦܫܝܛܐ ܝܘ. ܟܠ ܚܕ ܡܢܝܢܐ ܟܐ ܒܬ ܣܝܡ ܠܗ. ܐܘ ܚܕ ܕܐܡܪ ܠܝ ܒܬ ܣܝܡܢܐ ܠܗ، ܠܬܝܘ ܐܝ معنى إذا ܠܝ ܒܬ ܣܝܡ ܠܗ، ولكن ܐܘ ܫܘܘܠܐ إنه ܡܩܐ ܗܘ ܟܡܗܝܡܢ ܒܘ ܡܕܐ ܕܟܐܡܪ. ܗܪ ܟܐ ܐܘ ܫܘܘܠܐ. ܦܡܘ ܣܒܒܢܐ ܓܠܘܙܡ ܕܗܘܝܢܐ ܫܪܝܪ̈ܐ ܥܡ ܢܦܫܝܢܐ، إذا ܟܒܥܝܢܐ ܕܫܘܓܠܝܢܐ بإخلاص، ܒܫܪܝܪܘܬܐ، ܘܕܡܨܪܦܝܢܐ ܚܝܠܐ ܕܠܙܐ ܒܗܘܐ، ܓܠܘܙܡ ܕܐܘܒܝܢܐ أهمية ܐܝ ܨܝܦܘܬܐ ܠܫܘܘܠܐ ܒܘ ܫܪܘܪܐ، ܒܘ حق ܕܟܫܘܢ ܠܘ ܐܝܩܘܪܘܐ، ܝܥܢܝ، ܘܐܠܐ ܠܐ لازم ܓܘܚܟܝܢܐ ܥܠ ܪܘܚܝܢܐ ܒܩܢܥܝܕܝ. ܒܚܪܝܬܐ ܕܘ ܬܘܪܓܡܢܐ ܟܒܥܢܐ ܕܐܡܪܢܐ ܡܕܐ ܐܚܪܢܐ، ܐܝܟܢܐ ܕܩܛܦܝܢܐ، ܠܫܢܐ ܕܩܛܦܝܢܐ ܦܝܪ̈ܐ ܒܘ ܚܩܠܢܐ. ܓܠܘܙܡ ܒܘ ܢܘܩܘܣܐ، ܐܢܐ ܩܐ ܚܪܝܬܐ ܟܡܟܪܪܢܐ ܘܟܡܬܢܝܢܐ ܘܟܐܡܪܢܐ ܕܘ ܠܟܣܝܩܘܢ ܐܘ ܟܝܬ ܐܝ ܣܝܡܬܐ ܕܘ ܠܫܢܐ ܕܚܣܝܐ ܬܐܘܡܐ ܥܒܕܐ ܓܠܘܙܡ ܕܥܒܪܐ ܠܘ ܒܝܬܐ ܕܟܠ ܣܘܪܝܝܐ، ܕܘܕܥ ܩܘܪܐ ܐܘ ܕܠܘܕܥ. ܓܠܘܙܡ ܕܗܘܐ ܐܘ ܟܬܒܝܕܢ ܐܘ ܡܩܕܫܐ ܐܘ ܠܟܣܝܩܘܢܢܐ. لأن ܐܘ ܓܙܐ، ܐܘ ܥܬܪܐ ܕܟܬܠܢ ܟܫܘܐ ܠܟܠ ܐܝܩܘܪܐ ܬܥܒ ܐܠܗ ܐܥܠܗ غلبة ܐܫܢ̈ܐ، ܘموجود ܝܘ ܐܘ ܠܫܢܝܕܢ ܬܡܐ. ܕܬܪܝ ܒܚܪܝܬܐ ܟܒܥܢܐ ܕܐܡܪܢܐ، ܠܫܢܐ ܕܟܠܝܢܐ ܡܥܘܢܝܢܐ ܚܕܘܕܐ ܘܡܫܬܘܬܦܝܢܐ ܒܘ ܩܘܡܐ، ܒܘ ܪܒܘܠܘܟܘܢ ܕܘ ܠܫܢܐ، ܓܠܘܙܡ ܕܗܘܐ ܠܢ ܡܣܒܪ̈ܢܐ ܕܠܫܢܐ، ܕܗܘܐ ܠܢ ܣܦܪܘܟ، ܡܝܟܘܢܪܪ ܕܟܠ ܚܕ ܡܢܝܢܐ ܒܘ ܢܘܩܘܨܐ ܕܝܘܠܦ، ܠܐ ܟܒܪܐ ܘܠܐ ܚܫܚܘܬܐ ܚܦܐ ܒܘ ܚܩܠܐ ܕܓܥܘܬ، ܗܢܐ ܕܟܬܝܘ ܚܝܘܛܐ ܕܝܘܠܦ ܟܡܐ ܟܒܪܐ ܕܟܬܢܐ ܡܨܪܐ ܒܘ ܚܝܘܛܐ، ܗܢܐ ܕܟܬܝܘ ܢܓܘܪܐ ܢܓܘܪܐ ܗܘܟܐ، ܐܘ ܚܕ ܕܟܬܝܘ ܒܓܝܪ ܚܩܠܐ ܗܘܟܐ. ܟܠ ܚܕ ܕܝܘܠܦ ܐܟ ܟܒܪܝܕܐ، ܘܕܡܣܬܥܡܠ ܐܟ ܟܒܪܢܝ ܥܡ ܡܚܘܪܢܝܕܐ ܐܝܢܐ ܩܕ ܡܫܓܠ ܥܡܝ̈ܐ، ܕܐܡܪ إنه والله ܟܡܝܢܐ ܠܘ ܡܠܝܘ ܟܡܝܢܐ ܠܗ ܡܚܕܘܪܐ. ܠܐ ܣܬܪܝܕܪ ܟܡܝܢܐ ܠܗ ܬܟܬܘܫܐ. ܐܘ ܠܒܦܢ ܕܝܠܗ ܟܡܝܢܐ ܠܗ ܫܠܝܘܬ ܙܝܢܐ. ܘܡܕܘܢܐ ܒܘ ܫܟܠܢܐ. ܟܠ ܚܕ ܡܢܝܢܐ ܕܗܘܐ ܡܠܦܢܐ ܙܥܘܪܐ ܒܘ ܫܟܠܢܐ، ܒܝܟܘܢ ܩܛܪܠܢ ܐܝܕܘܬܝܢܐ ܒܚܕܕܐ، ܠܫܢ ܕܣܝܡܝܢܐ ܩܘܡܐ ܠܫܢ ܕܘ ܠܫܢܐ، ܘܒܘ ܫܟܠܢܐ ܟܡܢܐ ܐܝܢܐ ܩܕ ܗܘܢ ܐܝܕܘܬܝܢܐ ܒܚܕܕܐ، ܥܡ ܚܕܕܐ ܠܫܢ ܕܘ ܠܫܢܐ، ܟܕ ܡܛܝܢܐ ܠܘ ܢܝܫܝܕܢ ܘܬܘܕܝܘܬܐ ܠܟܠܝܟܘܢ.